ດີພີ່ນ້ອງຜູ້ຢູ່ທາງບ້ານທີ່ເຄົາລົບນັບຖື ແລະ ຮັກແພງ. ຂ້ານ້ອຍຖາວອນ ມື້ນີ້ອອກມາໃນລາຍການແບ່ງປັນຄວາມຄິດສິດທິມະນຸດໃນລາວ ພີ່ນ້ອງ. ພ້ອມນີ້ຂ້ານ້ອຍກໍຂໍກະລຸນາພີ່ນ້ອງຢູ່ທາງບ້ານ ກົດໄລ ກົດແຊລາຍການ ໃຫ້ພີ່ນ້ອງຫຼາຍໆທ່ານ ຫຼາຍໆຄົນໄດ້ເຫັນນຳກັນເນາະ ພີ່ນ້ອງເນາະ. ພ້ອມນີ້ຂ້ານ້ອຍກໍຂໍຊວນເຊີນພີ່ນ້ອງພິມຄອມເມັນເຂົ້າມາ ເພື່ອໃຫ້ຂ້ານ້ອຍໄດ້ເຫັນສິ່ງທີ່ຂ້ານ້ອຍຈະເວົ້າໃນມື້ນີ້ ກໍກ່ຽວກັບພາສປອດຂອງປະເທດລາວ ທີ່ວ່າເຂົ້າມາໃນສະຫະລັດອາເມລິກາ ແລະ ມັນກໍຂໍໃຫ້ພີ່ນ້ອງຟັງ ແລະ ກະກະລຸນາພິມເຂົ້າມາຫາຂ້ານ້ອຍ ຖ້າວ່າຂ້ານ້ອຍອະທິບາຍບໍ່ຈະແຈ້ງເດີພີ່ນ້ອງເດີ ເພາະວ່າສິ່ງທີ່ຂ້ານ້ອຍຈະເວົ້ານີ້ມັນຈະເປັນຜົນກະທົບຕໍ່ພີ່ນ້ອງລາວຫຼາຍໆທ່ານ ຫຼາຍໆຄົນທີ່ຖືພາສປອດລາວຢູ່ເນາະ ພີ່ນ້ອງເນາະ. ພ້ອມນີ້ຂ້ານ້ອຍກະດ້ວຍຄວາມຫວັງດີ ຂ້ານ້ອຍຈະບອກລ່ວງໜ້າເນາະ ພີ່ນ້ອງເນາະ ຂ້ານ້ອຍຈະອະທິບາຍດ້ວຍຄວາມຫວັງດີ ແລະ ຂໍໃຫ້ທຸກທ່ານທຸກຄົນຟັງສິ່ງທີ່ຂ້ານ້ອຍຈະເວົ້າອອກໄປ ມັນມີບັນຫາຫຍັງແດ່ ແລະ ມັນມີດີຫຍັງແດ່ ແລະ ກະລຸນາພິມເຂົ້າມາຫາຂ້ານ້ອຍເພີ່ມເຕີມ ເພື່ອຂ້ານ້ອຍຈະອະທິບາຍໃຫ້ຈະແຈ້ງຂຶ້ນເພີ່ມເນາະ ພີ່ນ້ອງເນາະ. ກະຂໍກະລຸນາຊ່ອຍຂ້ານ້ອຍພີ່ນ້ອງ. ຂໍຂອບໃຈ ແລະ ກະເຊີນເຂົ້າສູ່ລາຍການເນາະພີ່ນ້ອງ. ມື້ນີ້ຂ້ານ້ອຍກໍໄດ້ຟັງຂ່າວທີ່ວ່າສະຫະລັດອາເມລິກາຂອງກົດໝາຍບາງເທື່ອປະທານປະເທດ President Donald Trump ເພິ່ນຈະໄດ້ເຄັ່ງຄັດຂຶ້ນກັບພາສປອດຂອງປະເທດລາວ. ຂໍຂອບໃຈນຳເພື່ອນໆທີ່ສົ່ງຄລິບມາໃຫ້ ແລະກະຂອບໃຈນຳເພື່ອນໆທີ່ວ່າຢາກໃຫ້ຂ້ານ້ອຍເວົ້າເລື່ອງນີ້ເນາະ ພີ່ນ້ອງເນາະ. ແລະ ຂ້ານ້ອຍກໍເລີຍເວົ້າກໍດີ ກໍຢາກເວົ້າໃຫ້ພີ່ນ້ອງຟັງຄືກັນວ່າ ຜ່ານມາຂ້ານ້ອຍກໍບໍ່ໄດ້ຄ່ອຍເອົາເລື່ອງນີ້ມາເວົ້າ ເລື່ອງປະເທດລາວ ເລື່ອງພາສປອດແມ່ນຫຍັງນີ້ນະພີ່ນ້ອງ. ແຕ່ມື້ນີ້ຂ້ານ້ອຍຊິມາອະທິບາຍໃຫ້ພີ່ນ້ອງໄດ້ເຂົ້າໃຈນຳກັນ ເພາະວ່າປະທານປະເທດ Donald Trump ເພິ່ນໄດ້ຈັດແຈງກັບເລື່ອງພາສປອດຂອງປະເທດລາວ. ຂ້ານ້ອຍຈະເປີດຄລິບຂອງສຽງເປັນພາສາອັງກິດ ແລະ ຂ້ານ້ອຍຈະອະທິບາຍແຕ່ລະປະໂຫຍກທີ່ເພິ່ນເວົ້າມາເນາະ ພີ່ນ້ອງເນາະ. ເຮົາຈະໄດ້ເຂົ້າໃຈນຳກັນວ່າສິ່ງທີ່ຂ້ານ້ອຍເວົ້ານີ້ ຂ້ານ້ອຍກໍມີຫຼັກຖານພະຍານທີ່ວ່າມາໃຫ້ຂ້ານ້ອຍໄດ້ ໃຫ້ພີ່ນ້ອງໄດ້ຮັບຮູ້ ແລະ ກໍໄດ້ຍິນນຳກັນ. ຟັງນຳກັນເດີພີ່ນ້ອງເດີ. ຂ້ານ້ອຍຈະເປີດເທື່ອລະໜ້ອຍ ແລະ ຂ້ານ້ອຍກໍຈະອະທິບາຍໄປນຳ. Laos. Let's talk about Laos. And no, not the one in your geography textbook with waterfalls and temples. I'm talking about the Laos that just got slapped with a reality check from Trump's 2025 immigration plan. Here's the cold truth. Laos has a passport problem. A big one. The US says Laos is handing out passports like it's candy on Halloween to people with shady, unclear, or straight-up fake identities. ພີ່ນ້ອງ, ເພິ່ນໄດ້ອະທິບາຍບອກວ່າ ພາຍໃຕ້ການນຳພາຂອງປະທານປະເທດ Donald Trump ນີ້ ເພິ່ນຈະໄດ້ເຄັ່ງຄັດຂຶ້ນລະຫວ່າງພາສປອດຂອງປະເທດລາວ ເພາະວ່າເພິ່ນຮູ້ຈັກຜ່ານມາຫຼາຍໆປີ ຕັ້ງແຕ່ເພິ່ນອະນຸມັດໃຫ້ພາສປອດລາວໃນລະບອບຄອມມິວນິດນີ້ນະ ເຂົ້າມາອາເມລິການີ້ ແລະ ເພິ່ນກໍຮູ້ວ່າພາສປອດຂອງປະເທດລາວນີ້ ມັນບໍ່ໄດ້ຜ່ານການກວດກາຊີວະປະຫວັດຂອງແຕ່ລະບຸກຄົນ, ເບື້ອງຫຼັງຂອງແຕ່ລະບຸກຄົນວ່າຂາວສະອາດບໍ່ ແລະ ການທີ່ວ່າເພິ່ນແຈກຢາຍພາສປອດໃຫ້ປະຊາຊົນຄົນຢູ່ໃນປະເທດລາວນັ້ນ ມັນບໍ່ແມ່ນວ່າໄປຕາມກົດເກນ ຫຼືວ່າຕາມກົດໝາຍຂອງສາກົນໄດ້ວາງໄວ້ວ່າວິທີເຮັດພາສປອດໃຫ້ແຕ່ລະບຸກຄົນນັ້ນ ຈະອອກຈາກປະເທດລາວນັ້ນຂາວສະອາດບໍ່ ຫຼືວ່າ ມີຄະດີຢູ່ເບື້ອງຫຼັງມາກ່ອນ. ເພາະສະນັ້ນເພິ່ນກໍເຫັນຮູ້ວ່າມັນບໍ່ແມ່ນແຕ່ຂາວດຳ, ມັນມີສີເທົາ, ມັນມີສີດຳ, ມັນມີສີອື່ນຫຼາຍໆສີ ໂດຍທີ່ວ່າກໍໃຫ້ຜ່ານອອກຈາກປະເທດ. ແລະ ທີ່ນີ້ເພິ່ນກໍໄດ້ ເຮົາກໍຮູ້ກັນຢູ່ເນາະ ພີ່ນ້ອງເນາະ, ການພາສປອດທີ່ວ່າເຮັດຢູ່ໃນປະເທດລາວນັ້ນ ພີ່ນ້ອງລາວແຮ່ງຮູ້ດີ ເພາະວ່າຂ້ານ້ອຍກໍໄດ້ຂ່າວສານມາຈາກພີ່ນ້ອງລາວຢູ່ໃນປະເທດພຸ້ນ, ເພິ່ນບອກວ່າພາສປອດຢູ່ໃນປະເທດລາວນັ້ນບໍ່ໄດ້ຍາກພີ່ນ້ອງ, ເພິ່ນມີລະບົບຊື້ຈ້າງຈອບອອຍເດຊັ້ນນະ, ເພິ່ນມີລະບົບຊື້ຈ້າງຈອບອອຍ ແລ້ວມັນກໍງ່າຍ. ເພາະວ່າເພິ່ນບອກວ່າ ບາງຄົນເພິ່ນກໍບອກວ່າ ເອົາໃບ 100 ໄປໃຫ້ ໃບ 100 ໂດລານີ້ ເອົາໄປໃຫ້ຕອນເຊົ້າ ຕອນບ່າຍກໍໄປຮັບເອົາໂລດ. ຢາກໃສ່ຊື່ຫຍັງກໍໄດ້ ຢາກໃສ່ອາຍຸແມ່ນຫຍັງແມ່ນຫຍັງ ບໍ່ໄດ້ມີແບບວ່າໃຫ້ມັນເປັນສິ່ງທີ່ແນ່ນອນນະ ເປັນໄປບໍ່ໄດ້. ແລະ ບັດນີ້ເຮົາກໍຈະມາຟັງກັນຕໍ່ວ່າເພິ່ນຊິວ່າຈັ່ງໃດເນາະພີ່ນ້ອງ. Imagine you're trying to secure your borders, and here comes John Doe from Laos with a passport that looks like it was printed at an internet cafe. What do you do with that? You panic, because that's how people with bad intentions slip through the cracks. ເພິ່ນເວົ້າວ່າຢູ່ໃນປະເທດລາວນັ້ນ ບໍ່ຕ່າງຫຍັງກັບໄປຊື້ພາສປອດທີ່ພິມອອກມາຈາກຮ້ານກາເຟແຄມທາງຫັ້ນນະພີ່ນ້ອງ. ເພິ່ນຮູ້ປານນັ້ນພຸ້ນໃດ ວ່າມັນຊື້ກັນງ່າຍ ຄຳວ່າພາສປອດຢູ່ໃນປະເທດລາວ. ເພິ່ນກໍຈຶ່ງເຫັນວ່າມັນມີບັນຫາຈັ່ງຊີ້. ມັນບໍ່ໄດ້ຖືກຕາມກົດໝາຍ ຕາມຫຼັກກົດໝາຍຂອງສາກົນນະພີ່ນ້ອງ. And deportation? Don't even get me started. The US catches someone who broke immigration rules and tries to send them back. But Laos? Laos pulls the classic ghosted you move. Doesn't respond. Doesn't cooperate. It's like breaking up with someone and they just pretend you never existed. ເພິ່ນບອກວ່າ ຢູ່ໃນປະເທດລາວ ສິ່ງທີ່ເພິ່ນພົບເຫັນບັນຫາຕ່າງໆ ກໍຄືວ່າ ຖ້າວ່າຄົນລາວຖືພາສປອດລາວນີ້ ແລະ ເຂົ້າມາໃນອາເມລິກາ ແລະ ໃນເມື່ອຄົນຜູ້ກ່ຽວນັ້ນມີບັນຫາຢູ່ໃນປະເທດສະຫະລັດອາເມລິກາທາງດ້ານກົດໝາຍ ແລະ ທາງເພິ່ນ ທາງສະຫະລັດອາເມລິການີ້ ກໍປະສານງານໄປທາງປະເທດລາວ ແຕ່ບໍ່ມີໃຜຕອບຮັບ ເພື່ອຊິປະສານງານກັນໄດ້. ເປັນແບບວ່າລະບົບໃຊ້ອັນນ່າ ແບບວ່າຜີ ເພິ່ນວ່າ ແບບວ່າຄືແບບວິນຍານສື່ສານກັນບໍ່ໄດ້ຫັ້ນນະພີ່ນ້ອງ. ມັນກໍເລີຍເຮັດໃຫ້ເພິ່ນຫັ້ນວ່າ ເຂົ້າໃຈວ່າບໍ່ຕ່າງຫຍັງກັບອັນນ່າ ຄູ່ບ່າວສາວທີ່ວ່າເລີກລາກັນໄປ ແລະ ອັນນັ້ນນະ ແບບວ່າຄືບໍ່ຮູ້ຈັກກັນຫັ້ນນະພີ່ນ້ອງ. ມັນເປັນຈັ່ງຊັ້ນແຫຼະພີ່ນ້ອງ ລະບົບຢູ່ໃນປະເທດລາວ. ພີ່ນ້ອງ ຖ້າວ່າຂ້ານ້ອຍເວົ້າຜິດ ເວົ້າບໍ່ອັນນ່າຖືກ ບໍ່ ຫຼືວ່າເວົ້າອັນນ່າ ແບບວ່າພີ່ນ້ອງມີຂໍ້ມູນຕ່າງກັນ ກະເອົາມາແຊກັນເດີພີ່ນ້ອງເດີ ເອົາມາອັນໂອ້ລົມກັນ ເບິ່ງວ່າມັນຊິເປັນຈັ່ງໃດຕໍ່ໄປ. ແລະ ຂ້ານ້ອຍກະຊິພະຍາຍາມອັນເບິ່ງຄອມເມັນນຳ ເພື່ອຂ້ານ້ອຍຊິໄດ້ເບິ່ງເຫັນວ່າມັນເປັນຈັ່ງໃດ. ຍາຍເບັນເພິ່ນກໍວ່າ ອັນນ່າ ມີຍາອ້າຍສອງທ່ານເນາະ ເພິ່ນຢູ່ນີ້ ເພິ່ນເຂົ້າມາຮ່ວມລາຍການນຳຂ້ານ້ອຍ. ຍາຍເບັນວ່າ ພາສປອດຊື້ເອົາປອມ ມີວັນເດືອນປີເກີດ ເວົ້າເອົາ ທີ່ຢູ່ຄຳປອມໄດ້ ແມ່ນຫັ້ນແຫຼະ. ອັນນັ້ນນະ ເຮົາກໍເຫັນກັນຈັ່ງຊັ້ນເນາະພີ່ນ້ອງເນາະ ແລະ ຢູ່ໃນປະເທດລາວນະ ມັນເປັນຂອງທຳມະດາແລ້ວຫັ້ນນະພີ່ນ້ອງ. ກະເຮົາຟັງກັນຕໍ່ໄປພີ່ນ້ອງ ເພິ່ນຊິວ່າຈັ່ງໃດອີກ. Meanwhile, American detention centers are overflowing, immigration courts are backed up, and guess who's paying for it? Yeah, the American taxpayer. You, me, your aunt who still thinks Facebook is the internet. So Trump's like, enough is enough. ເພິ່ນເວົ້າວ່າ ແລ້ວບາດນີ້ເວລາເຮົາຕິດຕໍ່ເຈົ້າໜ້າທີ່ຢູ່ໃນປະເທດລາວບໍ່ໄດ້ ແລະ ເຮົາຊິເອົາຄົນຜູ້ກ່ຽວນີ້ໄປໄວ້ໃສ? ໃນວ່າເມື່ອປະເທດສະຫະລັດອາເມລິການີ້ມີຫຼາຍປະເທດທົ່ວໂລກເຂົ້າມາ ແລ້ວເຮັດຜິດກົດໝາຍ ແລ້ວພະຍາຍາມສົ່ງຄືນປະເທດ, ແຕ່ວ່າປະເທດອື່ນທີ່ຮັບເອົາຄືນ ຫຼືວ່າໄດ້ສື່ສານກັນໄດ້ ບໍ່ມີບັນຫານັ້ນ ກະໂອ້ລົມກັນໄດ້. ແຕ່ວ່າອັນນີ້ປະເທດລາວນີ້ ແບບວ່າສົ່ງມາແລ້ວມິດຈີ່ຫຼີ່ຫັ້ນນະພີ່ນ້ອງ, ບໍ່ຕອບຮັບຫຍັງເລີຍ. ໃນເມື່ອຄົນໂຕເອງມີບັນຫາແລ້ວ ບໍ່ຮັບຄືນ ຫຼືວ່າບໍ່ປະສານງານກັນຫັ້ນນະພີ່ນ້ອງ, ເພິ່ນກໍເລີຍວ່າມັນມີບັນຫາໃຫຍ່. ເພາະວ່າຢູ່ໃນສະຫະລັດອາເມລິການີ້ ຄົນເຮັດຜິດກົດໝາຍທີ່ມາຈາກຕ່າງປະເທດກໍຫຼາຍ ຈົນລົ້ນຄຸກພີ່ນ້ອງ. ໃນເມື່ອລົ້ນສະຖານທີ່ທີ່ມີໄວ້ໃຫ້ຢູ່ຫັ້ນນະ ແລະ ບັນຫາກໍຄືວ່າຈັ່ງຊີ້ ເຮົານີ້ໃດ ຊາວອາເມລິກັນນີ້ ເປັນຜູ້ເຮັດການເຮັດງານແລ້ວເສຍພາສີໃຫ້ລັດຖະບານ, ລັດຖະບານເອົາເງິນຂອງພວກເຮົານີ້ໄປເສຍຄ່າໃຊ້ຈ່າຍໃຫ້ຄົນພວກຢູ່ຄຸກຢູ່ຕະລາງຫັ້ນນະພີ່ນ້ອງ. ແລ້ວບັດນີ້ເພິ່ນກໍບໍ່ຢາກ ເພິ່ນກໍປົກປ້ອງ ອັນນ່າ ຮັກສາເງິນເຮົາ ໃຊ້ໃຫ້ມັນມີຄວາມຖືກຕ້ອງ ຄວາມຍຸຕິທຳເນາະພີ່ນ້ອງເນາະ. ເພິ່ນກໍບໍ່ຢາກໃຊ້ເງິນສຸລຸຍສຸລ່າຍວ່າຊັ້ນຊະ. ແລ້ວເພິ່ນກໍເລີຍວ່າ ມັນມີບັນຫາຈັ່ງຊີ້ ເພິ່ນກໍເລີຍວ່າ ຕໍ່ໄປ ຟັງຕໍ່ໄປພີ່ນ້ອງ. ເພິ່ນວ່າອັນນີ້ມັນເປັນບັນຫາໃຫຍ່ແລ້ວ. You don't take back your people? Cool. Then don't send more. Seems fair, right? It's like if you don't return your shopping cart at Costco, you don't get to shop anymore. Logical. But here's where it gets real. This isn't just policy. It's personal. ພີ່ນ້ອງ, ເພິ່ນເວົ້າວ່າ ໃນເມື່ອວ່າສື່ສານກັນບໍ່ໄດ້ນະ, ມັນເປັນແບບວ່າ ຄືເຮົາໄປຊື້ສິ່ງຂອງຢູ່ຕະຫຼາດ, ໃນເມື່ອເຮົາໃຊ້ລໍ້ຂອງຕະຫຼາດນັ້ນຫັ້ນນະ, ເພິ່ນທຽບໃສ່ຕະຫຼາດ Costco ເນາະ. ໃນເມື່ອວ່າຊື້ຂອງ ເຮົາເອົາເກັບຂອງເຂົ້າລໍ້ແລ້ວ ແລ້ວເຮົາຍູ້ມາເຮືອນເລີຍຫັ້ນນະພີ່ນ້ອງ, ແລ້ວເຮົາບໍ່ເອົາລໍ້ຫັ້ນໄປຄືນໃຫ້ຕະຫຼາດຫັ້ນນະ, ອັນນັ້ນມັນກໍຜິດກົດໝາຍເນາະ. ໃນເມື່ອມັນເປັນຈັ່ງຊັ້ນນະ, ມັນກໍເລີຍສ້າງບັນຫາໃຫ້ອາເມລິການີ້ໄດ້ມາຕັ້ງແຕ່ຕົ້ນຈົນຮອດປານນີ້. ບັນຫາຊຳເຮື້ອມັນບໍ່ໄດ້ແກ້ໄຂຈັກເທື່ອ ເພິ່ນວ່າ. ຕໍ່ໄປ, ຟັງຕໍ່ໄປນຳກັນພີ່ນ້ອງ. Lao American families are stuck in limbo, worried sick about relatives back home. Some have been saving up for years to bring family members over, and now, poof. Their dreams vanish like your paycheck after rent and gas. Students from Laos with full scholarships might never board that plane to LAX. ພີ່ນ້ອງ, ເພິ່ນເວົ້າວ່າສິ່ງເຫຼົ່ານີ້ ຜູ້ທີ່ມີບັນຫາ ສ້າງບັນຫາເປັນເລື່ອງໃຫຍ່ໃຫ້ກັບຜູ້ອື່ນທີ່ມີຄວາມຫວັງດີ ແລະ ເຮັດທຸກສິ່ງທຸກຢ່າງດ້ວຍຄວາມຂາວສະອາດ. ມັນເຮັດໃຫ້ ອັນນີ້ເພິ່ນວ່າປາໂຕດຽວເນົ່າຄັບຂ້ອງຫັ້ນແຫຼະພີ່ນ້ອງ. ຄືຜູ້ທີ່ມີບັນຫາ ແລະ ສ້າງບັນຫາໄວ້, ບັດນີ້ຜູ້ອື່ນກໍມາກໍມີບັນຫາ ແລ້ວກໍສ້າງບັນຫາໃຫ້ຜູ້ອື່ນໄວ້. ບັດນີ້ໃນເມື່ອຮອດຍາມທີ່ຄົນດີທີ່ເກັບເງິນຫັ້ນນະພີ່ນ້ອງ, ເກັບເງິນເກັບຫອມລອມລິບ ເພື່ອຈະປະກັນເອົາພີ່ເອົານ້ອງມາ ຫຼືວ່າເອົາຄົນທີ່ເຮົາຮັກເຮົາແພງ ເຮົາຢາກໄດ້ມາຢູ່ອາເມລິກາ. ຮອດເວລາເຮົາຈະເອົາແລ້ວ ມັນຈະບໍ່ມີໂອກາດແລ້ວ. ຖ້າວ່າປະທານປະເທດ President Donald Trump ເພິ່ນຕັດສິນໃຈວ່າບໍ່ເອົາອີກແລ້ວ, ບໍ່ຮັບຄົນລາວເຂົ້າມາໃນປະເທດອາເມລິກາອີກແລ້ວ, ອັນນີ້ເຮັດໃຫ້ຜູ້ທີ່ມີຄວາມຫວັງຜ່ານມານັ້ນ ຫຼືມີຄວາມຫວັງທີ່ວ່າຢາກໄດ້ຄົນທີ່ດີມາຫັ້ນ ເລີຍໝົດໂອກາດພີ່ນ້ອງ. ອັນນີ້ແຫຼະ ມັນບັນຫາຊຳເຮື້ອ ແລະ ບໍ່ແກ້ໄຂ. ມັນເຮັດໃຫ້ຜູ້ອື່ນທີ່ມີເຈດຕະນາດີເລີຍໝົດໂອກາດ. ມັນເປັນຈັ່ງໃດພີ່ນ້ອງ? ຟັງນຳກັນເດີພີ່ນ້ອງເດີ. Skilled workers who could have boosted the US economy now face locked gates. Families torn apart by bureaucracy and bad decisions from governments who refuse to clean up their mess. ເຫັນບໍ່ພີ່ນ້ອງ? ເພິ່ນເວົ້າວ່ານັກຮຽນທີ່ໄດ້ scholarship ມາອາເມລິການີ້ນະ ອາດຈະບໍ່ໄດ້ມາອີກຕໍ່ໄປ. ເພາະວ່າອາເມລິການີ້ເພິ່ນມີ Fulbright Scholarship ທີ່ລັດຖະບານມອບໃຫ້ແຕ່ລະປະເທດ ທີ່ວ່າສົ່ງຄົນທີ່ມີຄວາມສາມາດ ທີ່ຮຽນເກັ່ງມາຮຽນຢູ່ໃນປະເທດສະຫະລັດອາເມລິກາ ເພື່ອໄປປັບປຸງປະເທດນັ້ນໆ. ແຕ່ວ່າຜ່ານມານີ້ນະພີ່ນ້ອງ, ປະເທດລາວໄດ້ຮັບ scholarship ຈາກອາເມລິກາຫຼາຍເດ້. ແຕ່ວ່າຜ່ານມານັ້ນ ມັນບໍ່ເຫັນມີຫຍັງດີເກີດຂຶ້ນຢູ່ໃນປະເທດລາວ. ມາຮຽນແລະລະບົບອາເມລິກາ, ແຕ່ວ່າກັບຄືນໄປແລ້ວກໍໄປເຮັດວຽກໃຫ້ລັດຖະບານ ໂດຍທີ່ວ່າບໍ່ໄດ້ມີຕົວບົດກົດໝາຍ ຫຼືວ່າບໍ່ໄດ້ມີທິດທາງຊິວ່າຈະດີຂຶ້ນກວ່າເດີມ ຫຼືວ່າໄດ້ນຳເອົາສິ່ງດີໆຢູ່ປະເທດສະຫະລັດອາເມລິການີ້ນຳໄປໃຊ້ຢູ່ໃນປະເທດລາວຫັ້ນນະພີ່ນ້ອງ. ສິ່ງນີ້ມັນພາໃຫ້ຜູ້ອື່ນຂາດໂອກາດ ແລະ ໃນເມື່ອວ່າຜູ້ອື່ນຂາດໂອກາດຫັ້ນນະ ມັນເຮັດໃຫ້ລະບົບນີ້ຈະບໍ່ເດີນແບບຜ່ານມາອີກແລ້ວ. ຟັງຕໍ່ໄປເດີພີ່ນ້ອງ. And Laos? Oh, they'll feel it too. When you cut off the overseas pipeline, you cut off remittances. You cut off foreign education. You cut off global experience. And when that happens, you're not just hurting America, you're stunting your own country's growth. You want to fix poverty? Start by cooperating. ເພິ່ນເວົ້າວ່າສິ່ງເຫຼົ່ານີ້ເກີດຂຶ້ນນີ້ນະ ມັນບໍ່ແມ່ນວ່າຊິເຮັດໃຫ້ອາເມລິກາຜິດຫວັງ ຫຼືວ່າບໍ່ດີ, ມັນເຮັດໃຫ້ປະເທດໂຕເອງຫັ້ນ ທີ່ບໍ່ເຫັນ ທີ່ບໍ່ເປີດກວ້າງ ບໍ່ມີເຈດຕະນາດີ ເພື່ອໃຫ້ປະຊາຊົນຄົນຢູ່ໃນປະເທດ, ເຍົາວະຊົນຄົນຢູ່ໃນປະເທດລາວນັ້ນໄດ້ມີໂອກາດເຂົ້າສູ່ລະບົບສາກົນ ຫຼືວ່າໂລກຕາເວັນຕົກ ຫຼືວ່າໂລກເສລີປະຊາທິປະໄຕ ແບບບ້ານເພິ່ນເມືອງທ່ານ. ແລະ ໃນເມື່ອມັນເປັນຈັ່ງຊັ້ນແລ້ວ ມັນຂາດໂອກາດ, ຂາດໂອກາດໃຫ້ປະເທດນັ້ນໄດ້ເຕີບໂຕທາງດ້ານສັງຄົມໂລກ. ແລະ ໃນເມື່ອວ່າມັນຂາດການເຕີບໂຕສັງຄົມໂລກແລ້ວ, ມັນເຮັດໃຫ້ຄົນທັງໂລກນີ້ມອງເຂົ້າໄປປະເທດລາວແລ້ວ ເຫັນວ່າລັດຖະບານນັ້ນບໍ່ເຮັດວຽກ, ລັດຖະບານບໍ່ຮັບຜິດຊອບໜ້າທີ່ຂອງຕົນເອງ ແລະ ລັດຖະບານຢູ່ໃນປະເທດລາວນັ້ນບໍ່ມີລະບົບລະບຽບດ້ານການບໍລິຫານປະເທດ. ຟັງນຳກັນຕໍ່ພີ່ນ້ອງ. You want international respect? Earn it. The world ain't giving out participation trophies anymore. Look, it's not about hating Laos. It's about demanding better. ພີ່ນ້ອງ, ປະເທດລາວ ຖ້າວ່າພັກລັດ ຫຼືວ່າຄະນະລັດຖະບານລາກຕັ້ງນັ້ນ ຢາກໃຫ້ຊາວໂລກອີ່ຕົນສົງສານ, ຕ້ອງທຳໂຕເອງນັ້ນໃຫ້ມັນເໝາະສົມ. ເຮັດໃຫ້ຊາວໂລກເຫັນວ່າໂຕເອງນັ້ນເປັນຜູ້ຮັບຜິດຊອບປະເທດ ແລະ ເວົ້ານຳຊາວໂລກ, ສັງຄົມໂລກ ແບບປະສານງານກັນໃຫ້ຖືກຕ້ອງ. ບໍ່ແມ່ນຄືຜ່ານມານັ້ນ ເຮັດແບບຄືວິນຍານທີ່ວ່າເວົ້າກັນກັບຄົນບໍ່ຮູ້ເລື່ອງ. ເພິ່ນແປວ່າຈັ່ງຊັ້ນເດ້ພີ່ນ້ອງ. If your system's broken, fix it. If you want access to the world's most powerful country, show us you can be a trustworthy partner. ເພິ່ນບອກວ່າ ຖ້າວ່າປະເທດລາວນັ້ນຢາກຮັບໂອກາດ, ຢາກຮັບແຕ່ສິ່ງດີໆຈາກຊາວໂລກປະຊາທິປະໄຕ, ຕ້ອງເປີດໂອກາດໃຫ້ໂຕເອງ ແລະ ໃຫ້ໂອກາດຄົນເຍົາວະຊົນລຸ້ນນ້ອຍເກີດໃໝ່ໃຫຍ່ລຳຫຼັງຫັ້ນ ແລະ ເປີດໂອກາດເຮັດໃຫ້ຊາວໂລກເພິ່ນໄວ້ໃຈໄດ້, ໃຫ້ ເຮັດໃຫ້ຊາວໂລກເພິ່ນນັບຖືຕົວເອງ, ທຳຕົວເອງນັ້ນໃຫ້ດີ, ໃຫ້ເປັນຄົນດີ ແລະ ຊາວໂລກຈະເຫັນຄຸນຄ່າ. Stop playing hide and seek with deportations and stop acting like you didn't get the memo on border control. This ເພິ່ນເວົ້າວ່າ ຢຸດຕິໄດ້ແລ້ວ ການທີ່ວ່າປິດບັງ ຫຼືວ່າປິດກັ້ນຂ່າວສານຕ່າງໆ ຫຼືວ່າຫຼິ້ນໝາກລີ້ຄືເດັກນ້ອຍນີ້ ເວລາຕິດຕໍ່ໄປແລ້ວບໍ່ມີຜູ້ໃດຮັບຜິດຊອບ, ບໍ່ມີຜູ້ໃດ ເຈົ້າໜ້າທີ່ຜູ້ໃດເລີຍ ມາຕິດຕໍ່ກັບຄືນມາເວົ້າກັນ ສື່ສານນຳກັນ ປະຊາສຳພັນບໍ່ມີຫັ້ນນະ ມັນຢຸດໄດ້ແລ້ວ ເພິ່ນວ່າ ເພາະວ່າສິ່ງທີ່ເຮົາຄວນຈະເຮັດກໍຄືວ່າຮັບຜິດຊອບໜ້າທີ່ຂອງຄະນະບໍລິຫານປະເທດ. This is 2025. The world is watching, and time's up. Oh, and before we go to the next country, tell me this, should the US keep accepting people from countries that won't even take their own citizens back? Or is it finally time to shut the door? ເພິ່ນກໍໄດ້ຖາມຄືນອີກເດ້ພີ່ນ້ອງ ເພິ່ນວ່າ ຖາມເຮົາເອງເດ້ ເຮົາເຫັນສະພາບແບບນີ້ແລ້ວນີ້ນະ ມັນເຖິງເວລາທີ່ລະບໍ ທີ່ເຮົາຈະປິດປະຕູ ເພາະວ່າເຮົາສື່ສານກັນບໍ່ໄດ້ ຫຼືວ່າເຮົາຈະເປີດປະຕູໄວ້ ແລະ ປ່ອຍໃຫ້ຄົນເຫຼົ່ານີ້ໄດ້ດື່ມ ເຮັດຕາມໃຈຕົວເອງ ແລະ ເຮົາໄດ້ຄິດຈັ່ງໃດ? ສ່ວນຕົວເຮົາເດ້ ເພິ່ນຖາມຈັ່ງຊີ້ເດ້ພີ່ນ້ອງ. ອັນນີ້ມັນກໍເປັນຕາໜ້າຄິດເດ້ເນາະພີ່ນ້ອງເນາະ ເພາະວ່າເຮົາໃນນາມຄົນລາວຜູ້ໜຶ່ງທີ່ວ່າເກີດຢູ່ໃນປະເທດລາວ ເຮົາເຫັນວ່າຢູ່ໃນປະເທດລາວນັ້ນ ປັດຈຸບັນນີ້ຖືພາສປອດລາວນີ້ ມັນກໍແມ່ນຄວາມເພິ່ນເດ້ ທີ່ວ່າຄົນລາວຢູ່ໃນປະເທດລາວນັ້ນ ພະຍາຍາມສື່ສານກັນດ້ວຍການຊື້ຈ້າງຈອບອອຍ. ເຂົາເຈົ້າມັນເປັນລະບົບແລ້ວ, ລະບົບຊື້ຈ້າງຈອບອອຍຢູ່ໃນປະເທດລາວນັ້ນ ມັນເປັນຂອງທຳມະດາ, ມັນເປັນປະເພນີຂອງຄົນລາວຍຸກລັດທິຄອມມິວນິດວ່າຊັ້ນຊະ. ໃນເມື່ອມັນເປັນຈັ່ງຊີ້ນະພີ່ນ້ອງ, ເຮົາຢູ່ນອກປະເທດພີ້ ເຮົາຊິຊ່ອຍຫຍັງໄດ້ພີ່ນ້ອງ? ເຮົາຄິດນຳກັນເບິ່ງດູ ເຮົາຊ່ອຍໄດ້ບໍ່? ຂ້ານ້ອຍວ່າມັນໝົດເດ້, ມັນໝົດໂອກາດ, ມັນໝົດໂອກາດ ແລະ ມັນກະເຮັດໃຫ້ ອັນນ່າ ຜູ້ອື່ນເບິ່ງລັດຖະບານລາວຫັ້ນຍາກ. ເພາະວ່າຊາວໂລກເພິ່ນກໍເຫັນເດ້ວ່າອາເມລິກາປະຕິເສດ ແມ່ນບໍ່ພີ່ນ້ອງ? ແຕ່ວ່າຖ້າວ່າອາເມລິກາເພິ່ນຈະເຮັດແທ້ໆນັ້ນ ພີ່ນ້ອງຄິດວ່າຈັ່ງໃດ? ຂ້ານ້ອຍວ່າມັນກໍເໝາະສົມເດ້ ເພາະວ່າໃນເມື່ອສະຫະປະຊາຊາດເພິ່ນຕັ້ງໜ້າທີ່ໃຫ້ອາເມລິກາເປັນຕຳຫຼວດໂລກ, ໃນເມື່ອຕຳຫຼວດໂລກບໍ່ປະຕິບັດໜ້າທີ່ຂອງຕົວເອງ ມັນກໍເປັນການບົກຜ່ອງ ແມ່ນບໍ່ພີ່ນ້ອງ? ມັນກໍເປັນການບົກຜ່ອງຂອງໜ້າທີ່. ແຕ່ວ່າຖ້າວ່າອາເມລິກາເອົາຈິງ ກໍຄືວ່າປະຕິບັດໃຫ້ເຂັ້ມງວດ ເພາະວ່າຖ້າວ່າຈະໃຊ້ພາສປອດລາວ ຕ້ອງປະຕິບັດຕາມກົດໝາຍຂອງສາກົນ ກໍຄືທຸກຄົນຕ້ອງຜ່ານຊີວະປະຫວັດ ກວດກາເບິ່ງເບື້ອງໜ້າເບື້ອງຫຼັງວ່າຜູ້ນີ້ເຄີຍຕິດຄຸກບໍ່ ເຄີຍມີບັນຫາທາງກົດໝາຍບໍ່ ເຄີຍເຮັດຜິດກົດໝາຍຫຍັງແດ່ ຄວນໃຫ້ພາສປອດບໍ່ ຫຼືບໍ່ ຈັ່ງຊີ້ຫັ້ນນະພີ່ນ້ອງ. ຖ້າວ່າບໍ່ຄວນກໍບໍ່ໃຫ້ແຫຼະເນາະພີ່ນ້ອງເນາະ ກໍອອກປະເທດບໍ່ໄດ້ລະ ຄັນວ່າຜູ້ທຳຄວາມຜິດຫຼາຍ. ແຕ່ວ່າຢູ່ໃນປະເທດລາວນັ້ນ ໃຜກໍໄດ້ໝົດ ຍ້ອນວ່າລະບົບຊື້ຈ້າງຈອບອອຍ ອັນນີ້ເຮົາຮູ້ກັນດີພີ່ນ້ອງ. ໃນເມື່ອມັນເປັນຈັ່ງຊີ້ແລ້ວ ເພິ່ນປະຕິເສດ ຂ້ານ້ອຍກໍບໍ່ໄດ້ວ່າຕິເພິ່ນໃດ ປະຕິເສດວ່າບໍ່ໃຫ້ມາອີກ. ຂ້ານ້ອຍກໍວ່າເພິ່ນກໍເຮັດດ້ວຍຄວາມຖືກຕ້ອງ ຄວາມຍຸຕິທຳເປັນຫຼັກ. ຂ້ານ້ອຍກໍອີ່ຕົນສົງສານຢູ່ ຄົນດີທີ່ວ່າຢາກມາ ແລະ ພີ່ນ້ອງຢູ່ພີ້ກໍຕຽມຮັບ ແຕ່ວ່າໝົດໂອກາດ. ສຳລັບຂ້ານ້ອຍແລ້ວນີ້ ກໍເຫັນໃຈ ເຫັນໃຈ ມີແຕ່ວ່າຂໍ ມັນກໍບໍ່ໄດ້ຂໍແຫຼະເນາະ ກໍມີແຕ່ວ່າເຕືອນກັນ ຄົນລາວເຮົາທີ່ວ່າ ຄົນລາວທີ່ຖືພາສປອດລາວນັ້ນ ຖ້າວ່າມາຢູ່ປະເທດອາເມລິກາ ກໍຕ້ອງເຮັດໃຫ້ຖືກຕ້ອງຕາມກົດໝາຍ ກົດລະບຽບເພິ່ນ. ຖ້າວ່າຢາກຢູ່ອາເມລິກາ, ຖ້າວ່າບໍ່ຢາກຢູ່ກໍບໍ່ເປັນຫຍັງ. ແຕ່ວ່າສຳລັບຂ້ານ້ອຍແລ້ວນັ້ນ ເພິ່ນກໍຢາກປົກປ້ອງຄົນດີ, ບໍ່ຢາກໃຫ້ຄົນທີ່ບໍ່ດີນັ້ນມາທຳລາຍ. ຂ້ານ້ອຍກໍວ່າມັນເປັນການດີ, ເພາະວ່າລະບົບທີ່ວ່າເພິ່ນຮັກສາ, ເພິ່ນຄືປະທານປະເທດ President Donald Trump ນີ້ນະ, ເພິ່ນຮັບໃຊ້ປະຊາຊົນຊາວອາເມລິກັນ, ເພິ່ນປົກປ້ອງຄວາມປອດໄພໃຫ້ຄົນຊາວອາເມລິກັນຫັ້ນນະພີ່ນ້ອງ. ສຳລັບຂ້ານ້ອຍແລ້ວ ຂ້ານ້ອຍກໍວ່າດີ. ຢາກໃຫ້ມີຄວາມຍຸຕິທຳຢູ່ທຸກທີ່ທຸກຫົນທຸກແຫ່ງ, ອັນນັ້ນຈະມີຄວາມປອດໄພ ແລະ ເຮົາກໍຈະຕ້ອງຢູ່ເຢັນເປັນສຸກຫັ້ນນະພີ່ນ້ອງ. ນີ້ແຫຼະສິ່ງຂ້ານ້ອຍຢາກມາເວົ້າໃຫ້ພີ່ນ້ອງຟັງ, ກໍແມ່ນວ່າພາສປອດຂອງລາວທີ່ວ່າເຂົ້າມາອາເມລິກາ. ພີ່ນ້ອງມີທ່ານໃດຢາກເພີ່ມເຕີມອັນໃດກໍຂໍໃຫ້ພິມເຂົ້າມາຫາຂ້ານ້ອຍເບິ່ງດູ ເພິ່ນວ່າຈັ່ງໃດ. ມັນກໍແມ່ນຫັ້ນແຫຼະເນາະ, ເພາະວ່າໃນເມື່ອວ່າເຈົ້າໜ້າທີ່ຂອງລັດຖະບານລາວ ຫຼືວ່າພາກລັດ ທີ່ວ່າເຂົາເຈົ້າກໍບົ່ງບອກໃຫ້ຊາວໂລກໄດ້ເຫັນຢູ່ແລ້ວວ່າ ເຂົາເຈົ້າຫັ້ນມາຈາກການເລືອກຕັ້ງ, ເຂົາເຈົ້າບໍ່ໄດ້ມີການເລືອກຕັ້ງຄືປະເທດປະຊາທິປະໄຕ, ເຂົາເຈົ້າມີພັກດຽວ ກໍເຂົາເຈົ້າຄືຊ່ວງເຮືອລຳດຽວເນາະ, ກໍຊະນະຕະຫຼອດແຫຼະ ຫຼືວ່າຫຼິ້ນບານກໍຫຼິ້ນບານຂ້າງດຽວ, ເຮັດຫຍັງກໍຂ້າງດຽວ. ຄືຍາຍເບັນເຄີຍໄປປຽບທຽບເນາະວ່າ ຄັນຍ່າງກໍຍ່າງຂາດຽວ, ມັນຊິເຮັດຈັ່ງໃດພີ່ນ້ອງ? ທຳມະດາເພິ່ນກໍຍ່າງສອງຂາ. ຄັນວ່າປະເທດຊາດກໍລັດຖະບານຂາໜຶ່ງ ປະຊາຊົນຂາໜຶ່ງ, ອັນນີ້ພັກລັດຂາດຽວ, ປະຊາຊົນບໍ່ໃຫ້ມີຂາ. ແລະ ໃນເມື່ອມັນເປັນຈັ່ງຊັ້ນນະພີ່ນ້ອງ, ລັດຖະບານບໍ່ຮັບຜິດຊອບ, ໃຜເປັນຄົນເປັນທຸກ? ປະຊາຊົນ. ປະຊາຊົນລາວເປັນທຸກຍ້ອນວ່າຄະນະລັດຖະບານບໍ່ຮັບຜິດຊອບ. ຄືເພິ່ນເວົ້າຫັ້ນແຫຼະ, ຄັນສື່ສານໄປ ບໍ່ມີຮັບສາຍ, ບໍ່ມີສົ່ງອີເມວຕອບ, ເຮັດຄືຄົນປາກກືກ ຫູໜວກຕາບອດ, ບໍ່ມີປະສານງານກັນຄືນມາ, ແຕ່ວ່າສົ່ງຄົນຕົວເອງມາຕະຫຼອດ. ຈັກດີຫຼືບໍ່ດີ ບໍ່ຮູ້ ບໍ່ສົນ ບໍ່ຈັກ, ສົ່ງມາໂລດ. ອັນນີ້ແຫຼະພີ່ນ້ອງ ເຮັດໃຫ້ຊາວໂລກເບື່ອໜ່າຍ. ພັກລັດ ສປປ ລ ເຮັດໃຫ້ຊາວໂລກເບື່ອໜ່າຍ. ບາດນີ້ຫັ້ນ ຖ້າຟັງເບິ່ງແມ້ ເພິ່ນກະຕິອາເມລິກາພຸ້ນເດ້ບາດນີ້ພີ່ນ້ອງ. ອັນນີ້ຄວາມຄິດຂອງຂ້ານ້ອຍ ເພິ່ນບໍ່ໄດ້ວ່າດອກ. ອັນນີ້ຄວາມຄິດຂອງຂ້ານ້ອຍສ່ວນຕົວ. ພັກລັດກໍຕ້ອງລໍຕິວ່າອາເມລິການີ້ບໍ່ດີ. ເພາະວ່າພັກລັດບໍ່ມັກອາເມລິກາຢູ່ແລ້ວ, ແຕ່ວ່າມັກເງິນອາເມລິກາ. ແມ່ນບໍ່ພີ່ນ້ອງ? ຕາມເຮົາເຫັນມານັ້ນມັນເປັນຈັ່ງຊັ້ນ. ໃນເມື່ອບັນຫາຢູ່ໃນປະເທດລາວມັນຊຳເຮື້ອ, ລັດຖະບານລາວບໍ່ແກ້ໄຂໃຫ້ປະຊາຊົນລາວ, ໃຜເປັນຜູ້ຂາດໂອກາດ? ປະຊາຊົນລາວຢູ່ໃນປະເທດ. ພີ່ນ້ອງເບິ່ງຢ່າງໜຶ່ງ ຄືພັກລັດຈົງໃຈໄດ໋ແມ່ນບໍ່? ໜຶ່ງ ພັກລັດບໍ່ຮັບຜິດຊອບ, ສອງມາ ພັກລັດບໍ່ປະສານງານ, ສາມມາ ພັກລັດເຮັດໃຫ້ຄົນຊາວໂລກເບື່ອໜ່າຍ. ແປວ່າຫຍັງ? ພັກລັດຈົງໃຈເຮັດແບບນີ້. ເປັນຫຍັງຈຶ່ງວ່າຈົງໃຈເຮັດແບບນີ້? ເພື່ອຢາກຂັງປະຊາຊົນລາວນັ້ນໄວ້ປະເທດລາວ, ເປັນຂ້ອຍຂ້າມ້າໃຊ້ພັກລັດ, ເປັນຂ້ອຍຂ້າມ້າໃຊ້ຂອງຈີນ ແລະ ຫວຽດນາມ ທີ່ມາຕັ້ງບໍລິສັດຢູ່ໃນລາວນັ້ນ. ແລະ ພາກລັດຢ້ານຄົນລາວຫັ້ນມາອາເມລິກາແລ້ວ ມາອາເມລິກາແລ້ວໄປເຜີຍແຜ່ຄວາມດີຄວາມງາມໃນລະບົບລະບອບປະຊາທິປະໄຕ. ການເປັນຢູ່ອຸດົມສົມບູນນີ້ມັນດີສ່ຳໃດ? ຢ້ານຄົນລາວທີ່ວ່າມາຢູ່ອາເມລິການັ້ນວ່າ ໂອ້ ຂ້ອຍຢູ່ສະຫວັນເມືອງຄົນແລ້ວ. ມີຈັກຄົນແດ່ທີ່ມາອາເມລິກາແລ້ວກັບຄືນເມືອປະເທດແລ້ວວ່າ ໂອ້ຍ ຂ້ອຍຊິຝາກເງິນລາວເມືອໄປໃຫ້ອັນນັ້ນຄົນອາເມລິກາໃຊ້ ຄົນຢູ່ອາເມລິກາເຂົາເຈົ້າທຸກກວ່າຢູ່ໃນປະເທດລາວ ມີໃຜແດ່? ມັນເປັນຈັ່ງຊັ້ນເດ້ພີ່ນ້ອງ. ໃຫ້ເຮົາຄິດເບິ່ງດູວ່າ ຖ້າວ່າຄົນລາວຢູ່ໃນປະເທດນັ້ນມີຄວາມສຸກຫຼາຍ, ມີຜູ້ໃດໄດ້ສົ່ງເງິນມາລ້ຽງພີ່ນ້ອງລາວຢູ່ນອກປະເທດ? ມີຜູ້ໃດເປັນຄົນທຳມະດາສາມັນແລ້ວວ່າ ໂອ້ຍ ຈະແມ່ນສະຫວັນເມືອງຄົນຢູ່ເມືອງລາວນີ້ ຢາກໃຫ້ຄົນອັນລາວໄປຢູ່ອາເມລິກາມາເຫັນເດ້ ຂ້ອຍຢູ່ເມືອງລາວນີ້ສະໜຸກສຸກສະບາຍ. ນອກຈາກລູກແຫຼ້ງຕີນມືພັກລັດ ຜູ້ເດີນຕາມພັກຕາມລັດນັ້ນນະພີ່ນ້ອງ. ແລະ ໃນເມື່ອວ່າເຮົາເຫັນພີ່ນ້ອງລາວຢູ່ໃນປະເທດນັ້ນທຸກຍາກລຳບາກ, ຖ້າມີພີ່ນ້ອງຜູ້ໃດເອົາມາໄດ້ນັ້ນ ຂ້ານ້ອຍດີໃຈນຳເດ້. ແຕ່ວ່າບາດນີ້ຕໍ່ໄປນີ້ ຖ້າວ່າປະທານປະເທດ Donald Trump, President Donald Trump ນີ້ ຖ້າວ່າເພິ່ນປິດອີ່ຫຼີ ກໍເສຍດາຍໂອກາດໃຫ້ພີ່ນ້ອງລາວຜູ້ທີ່ຄົນດີຫັ້ນນະພີ່ນ້ອງ, ຄົນດີທີ່ມີໂອກາດຫັ້ນນະ ມັນກໍຊິໝົດໂອກາດໄປ. ກໍເສຍໃຈນຳຜູ້ທີ່ຢາກມາແລະບໍ່ໄດ້ມາ. ແຕ່ວ່າຖ້າວ່າທ່ານໃດ ພີ່ນ້ອງລາວທີ່ຖືພາສປອດລາວ ທີ່ຖືພາສປອດລາວນະພີ່ນ້ອງ ກໍພະຍາຍາມໃຫ້ໂຕເອງນັ້ນຢູ່ໃນຕົວບົດກົດໝາຍ ເປັນຄົນດີ ຈັ່ງຊິໄດ້ຢູ່. ບໍ່ໄປເຮັດຜິດກົດໝາຍ. ຖ້າວ່າເປັນຄົນດີນະ ບໍ່ມີເຮັດຜິດກົດໝາຍດອກ. ຂ້ານ້ອຍວ່າຢູ່ໄດ້, ແຕ່ຖ້າວ່າເຮັດຜິດກົດໝາຍແລ້ວກະໂຕໃຜໂຕມັນເດ້ພີ່ນ້ອງ, ຊ່ວຍເຫຼືອກັນບໍ່ໄດ້ຫັ້ນນະ. ສິ່ງທີ່ຂ້ານ້ອຍຢາກມາອະທິບາຍມື້ນີ້ກໍແມ່ນເລື່ອງພາສປອດລາວນີ້ແຫຼະ, ເພາະວ່າຫຼາຍໆຄົນເພິ່ນກໍພິມເຂົ້າມາ, ແຕ່ວ່າຂ້ານ້ອຍກໍບໍ່ໄດ້ເອົາໃສ່ໃຈຄືມື້ນີ້. ເພາະມື້ນີ້ຂ້ານ້ອຍເຫັນວ່າຫຼາຍຄົນກໍຢາກຮູ້ຢາກເຫັນວ່າແມ່ນແທ້ບໍ່, ເວົ້າໃຫ້ຟັງແດ່. ແລະ ໃນເມື່ອມັນເປັນຈັ່ງຊີ້ແລ້ວກະຂ້ານ້ອຍກໍໝົດເທົ່ານີ້ເດ້ພີ່ນ້ອງ. ຂ້ານ້ອຍກໍບໍ່ມີຄຳຊິເວົ້າອີກແລ້ວ, ເພາະວ່າເຮົາເຫັນກັນຢູ່ວ່າຢູ່ໃນລະບົບຂອງລັດທິຄອມມິວນິດ ກໍຄືເຂົາເຈົ້າເປັນຜູ້ສ້າງຕົວບົດກົດໝາຍຢູ່ໃນປາກ ໃນກຸ່ມຂອງເຂົາເຈົ້າ ແລະ ມັນບໍ່ໄດ້ມີກົດໝາຍຕາຍໂຕ ເພື່ອໃຫ້ຊາວໂລກໄດ້ເຫັນໄດ້ຮັບຮູ້ຫັ້ນນະພີ່ນ້ອງ. ອີກອັນໜຶ່ງທີ່ຂ້ານ້ອຍຢາກເວົ້ານະພີ່ນ້ອງ, ພີ່ນ້ອງລາວ ມັນກໍບັນຫາຊຳເຮື້ອເນາະ ທີ່ວ່າຄ່າໄຟຟ້າແພງ, ຫຼາຍໆທ່ານຫຼາຍໆຄົນເພິ່ນກໍວ່າ ເວົ້າໃຫ້ແດ່ ເພິ່ນຊິໄປຂຶ້ນລາຄາຮອດປີ2029ນີ້ມັນໂພດແລ້ວ, ຄົນລາວຫັ້ນມັນຊິໄດ້ ອັນນ່າ ຊື້ທຽນໄຂກໍແພງ, ກະບອງກໍບໍ່ມີຄືສະໄໝແຕ່ກີ້, ແລ້ວໄຟຟ້າກໍແພງຈັ່ງຊີ້. ພີ່ນ້ອງລາວຈົ່ມທຸກຫຼາຍເດ້ພີ່ນ້ອງ ແລະລູກຫຼານລາວປັດຈຸບັນນີ້ເຂົາເຈົ້າເປັນຫ່ວງວ່າ ຖ້າວ່າຄົນໜຸ່ມອອກຈາກປະເທດໄປໝົດນີ້ນະ ຄົນລາວເຮົາຊິເປັນຈັ່ງໃດພີ່ນ້ອງ? ແລະເລື່ອງຂອງເລື່ອງອີກກໍແມ່ນວ່າ ນັກທ່ອງທ່ຽວບໍ່ມາອີກເດ້ພີ່ນ້ອງ. ພີ່ນ້ອງລາວຢູ່ໃນປະເທດວ່ານັກທ່ອງທ່ຽວກໍບໍ່ມາອີກແລ້ວ ບໍ່ຄືແຕ່ກີ້. ບັນຫານັກທ່ອງທ່ຽວນີ້ກະມີຫຼາຍ. ບັນຫານັກທ່ອງທ່ຽວບໍ່ເຂົ້າໃນປະເທດ, ເງິນກໍບໍ່ເຂົ້າ ແລະ ໃນເມື່ອວ່າເງິນບໍ່ເຂົ້າປະເທດ, ປະຊາຊົນລາວຂາດລາຍໄດ້. ໃນເມື່ອປະຊາຊົນລາວຂາດລາຍໄດ້ນະພີ່ນ້ອງ, ເພາະວ່ານັກທ່ອງທ່ຽວບໍ່ໄປ. ຂ້ານ້ອຍກໍເຄີຍເວົ້າແລ້ວພີ່ນ້ອງ, ແຕ່ຂ້ານ້ອຍຈະເວົ້າອີກ, ເພາະວ່າພີ່ນ້ອງລາວບອກວ່າດຽວນີ້ຂາດລາຍໄດ້, ລາຍໄດ້ເຄີຍໄດ້ກໍບໍ່ໄດ້ ແລະ ໃນເມື່ອວ່າຢືມເງິນມາສ້າງບ້ານພັກ, ຢືມເງິນມາຊື້ລົດໃຫ້ຄົນເຊົ່າ, ແຕ່ວ່າດຽວນີ້ມັນກໍບໍ່ໄດ້ເຊົ່າ, ເຮົາກໍໄດ້ຈອດລົດຢູ່, ທັງໆທີ່ວ່າເອົາເພເມັນໄປດາວ, ເອົາເພເມັນເດ້ພີ່ນ້ອງ, ເພື່ອຊິໃຫ້ຄົນຢືມ, ໃຫ້ຄົນມາເຊົ່າ. ແລະ ດຽວນີ້ນັກທ່ອງທ່ຽວບໍ່ມາລາວ. ເຮົາກໍເວົ້າກັນຜ່ານມາຫຼາຍໆເນາະພີ່ນ້ອງເນາະ, ນັກທ່ອງທ່ຽວຕັ້ງແຕ່ຕົ້ນປີກໍແມ່ນມີຄົນຕາຍໂລດ. ຊາວຕ່າງຊາດຕາຍຢູ່ໃນປະເທດລາວຍ້ອນການຈະລາຈອນ, ເຈັບເປັນເອັນອຸ່ນມາ ບໍ່ມີໂຮງໝໍປົວ. ໃນເມື່ອວ່າມັນເປັນເຊັ່ນນີ້ນະພີ່ນ້ອງ, ສາທາລະນະສຸກນີ້ມັນເປັນນຳເບີໜຶ່ງເລີຍ, ເຮັດໃຫ້ນັກທ່ອງທ່ຽວຢ້ານ. ເພາະວ່າຢູ່ປະເທດປະຊາທິປະໄຕ, ຢູ່ປະເທດທີ່ຈະເລີນແລ້ວ, ເພິ່ນມີທຸກບ່ອນທຸກແຈ. ແລະ ໃນເມື່ອເພິ່ນໄປປະເທດລາວ, ເພິ່ນປະສົບອຸບັດຕິເຫດແລ້ວນະ, ເພິ່ນບໍ່ມີທາງເລືອກເດ້. ເພິ່ນບໍ່ມີທາງເລືອກ ແລະ ເພິ່ນກໍເລີຍເຂັດວ່າຊັ້ນຊະ, ແລະ ເພິ່ນກໍຕ້ອງເວົ້າບອກຕໍ່ໃຫ້ຜູ້ອື່ນໝູ່ຄູ່ຮູ້ຈັກວ່າການທີ່ໄປຫຼິ້ນ ໄປຢ້ຽມຢາມປະເທດລາວ ຫຼືວ່າໄປທ່ອງທ່ຽວ ມັນບໍ່ໄດ້ມີຄວາມສະດວກສະບາຍ, ເພາະວ່າທາງລົດ ການຈະລາຈອນໄປມາກະບໍ່ໄດ້ແມ່ນສະດວກສະບາຍເດ້ພີ່ນ້ອງ. ຖະໜົນເປັນຂຸມເປັນບໍ່ເປັນບວກ, ເຮັດໃຫ້ການຈະລາຈອນນີ້ຕິດຂັດ. ຄົນທີ່ສຸຂະພາບບໍ່ດີແຮ່ງໄປບໍ່ໄດ້. ແລ້ວອີກຢ່າງໜຶ່ງນະພີ່ນ້ອງ, ພີ່ນ້ອງເພິ່ນກໍເວົ້າເອງວ່າຢູ່ໃນຕະຫຼາດຕະລີ ຫຼືວ່າຢູ່ໃນສະຖານທີ່ຕ່າງໆ, ເວລາເກັບເງິນນຳຊາວຕ່າງຊາດນັ້ນ ມັນໂພດ, ມັນໂພດໄປ ແລະ ເຮັດໃຫ້ຊາວໂລກນັ້ນໄປຢ້ຽມຢາມແລ້ວເຫັນເງື່ອນງຳ, ເຫັນເງື່ອນງຳແລ້ວເຮັດໃຫ້ເບື່ອໜ່າຍ, ເຫັນເງື່ອນງຳແລ້ວເຮັດໃຫ້ເບື່ອໜ່າຍແລ້ວ ກໍບໍ່ກັບຄືນໄປອີກຫັ້ນນະພີ່ນ້ອງ. ມັນເປັນຄວາມຮັບຜິດຊອບຂອງທາງໃນປະເທດ ແລະ ໃນເມື່ອວ່າພີ່ນ້ອງຂາດລາຍໄດ້ຈັ່ງຊີ້, ຂາດລາຍໄດ້ແລ້ວ ມັນກະກະທົບຄົນຢູ່ໃນປະເທດເນາະພີ່ນ້ອງເນາະ, ກະທົບພີ່ນ້ອງລາວຢູ່ໃນປະເທດພຸ້ນ, ກະເປັນຕາເຫັນໃຈພີ່ນ້ອງລາວ ຜູ້ທຳຄ້າຂາຍ, ຜູ້ເປີດບ້ານພັກ, ຜູ້ເປີດໂຮງແຮມ, ຜູ້ເປີດຮ້ານອາຫານ ໃຫຍ່ໂຕແລ້ວບໍ່ມີແຂກ ບໍ່ມີຄົນນັ້ນນະ, ກະອີ່ຕົນເຫັນໃຈເດີພີ່ນ້ອງເດີ. ແຕ່ວ່າຂາດນັກທ່ອງທ່ຽວນັ້ນ ຂ້ານ້ອຍກໍຕິເພິ່ນບໍ່ໄດ້ເດ້, ເພາະວ່າເພິ່ນໄປແລ້ວເພິ່ນເຫັນແຕ່ສິ່ງທີ່ມັນເປັນອຸບັດຕິເຫດ, ເພິ່ນບໍ່ໄດ້ຮັບຄວາມສະດວກສະບາຍ. ຄັນວ່າຕຳຫຼວດກໍຄືຈັ່ງຊີ້ລະນີ້ ໄປຂູດຮີດກັບນັກທ່ອງທ່ຽວ ແລ້ວກໍເວົ້າບໍ່ມ່ວນບໍ່ດີງາມນຳຫັ້ນນະພີ່ນ້ອງ ເພິ່ນກໍເບື່ອຄືກັນ. ເພິ່ນກໍບໍ່ເຫັນວ່າຄວາມປະທັບໃຈເລີຍມັນຫາຍໄປ ເພາະວ່າຄົນຢູ່ໃນປະເທດສ້າງແນວບໍ່ດີວ່າຊັ້ນຊະ ເກີດໃຫ້ ມັນກໍເລີຍມີບັນຫາຈັ່ງຊັ້ນ. ກະຂ້ານ້ອຍກໍບໍ່ໄດ້ມີຫຍັງຫຼາຍ ມື້ນີ້ກໍມີສ່ຳນີ້ເນາະພີ່ນ້ອງເນາະ. ຢາກໃຫ້ພີ່ນ້ອງເຂົ້າໃຈວ່າ ມື້ນີ້ຂ້ານ້ອຍເຈດຕະນາກໍຄືວ່າຢາກປະສານງານໃຫ້ພີ່ນ້ອງຜູ້ທີ່ຖືພາສປອດລາວ ແລະກະທີ່ວ່າອາໄສຢູ່ອາເມລິກາ ແລະກະຜູ້ທີ່ຫວັງຢາກມາອາເມລິກາ ທີ່ຖືພາສປອດລາວຫັ້ນ ມັນມີບັນຫາຈັ່ງໃດແດ່. ຂ້ານ້ອຍກໍໄດ້ອະທິບາຍໃຫ້ພີ່ນ້ອງໄດ້ຟັງ ກໍຫວັງວ່າພີ່ນ້ອງຈະເຂົ້າໃຈນະພີ່ນ້ອງເນາະ. ແລະກະເສຍໃຈນຳຜູ້ທີ່ວ່າປະຕິບັດໂຕເອງດີ ຜ່ານມາແລ້ວ ຫວັງວ່າມື້ໜຶ່ງຊິໄດ້ມາ. ຂ້ານ້ອຍກະຄິດນຳເດີພີ່ນ້ອງເດີ ເຫັນໃຈນຳ. ແລະກະພ້ອມນີ້ຂ້ານ້ອຍກໍຂໍຂອບໃຈນຳທຸກທ່ານທຸກຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ. ຂ້ານ້ອຍກໍຂໍໃຫ້ທຸກທ່ານທຸກຄົນຈົ່ງມີແຕ່ຄວາມຜາສຸກ, ຂໍໃຫ້ທຸກທ່ານທຸກຄົນຈົ່ງມີແຕ່ຄວາມສຸກກາຍສະບາຍໃຈເນາະພີ່ນ້ອງເນາະ. ຂ້ານ້ອຍກໍຂໍພອນຈາກຄຸນພະພຸດພະທຳ ຈົ່ງນຳທາງຊີວິດໃຫ້ທຸກທ່ານທຸກຄົນມີແຕ່ຄວາມສຸກຄວາມຈະເລີນໃນຊີວິດສ່ວນຕົວ ແລະ ພາລະກິດຊາດ. ຂໍໃຫ້ທຸກທ່ານທຸກຄົນດຳເນີນຕໍ່ໄປ. ທຸກທ່ານທຸກຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ ແລະ ທຸກໆທ່ານ ແລະ ທຸກໆລາຍການຂອງພີ່ນ້ອງລາວຢູ່ນອກປະເທດພີ້ ເຮັດອອກໄປກະເພື່ອພີ່ນ້ອງລາວຢູ່ໃນປະເທດ ກະແມ່ນທຸກທ່ານທຸກຄົນເນາະ ຜູ້ທີ່ຊົມ ຜູ້ທີ່ເບິ່ງຢູ່ທາງບ້ານ ແລະກະທຸກທ່ານທີ່ອອກມາເວົ້າມາວ່າ ກະລ້ວນແລ້ວແຕ່ຜູ້ຮັກເຊື້ອແພງຊາດ ຜູ້ຮັກຄວາມເປັນທຳທັງນັ້ນເລີຍ. ກະຂໍໃຫ້ທຸກທ່ານທຸກຄົນຈົ່ງມີແຕ່ຄວາມສຸກໂຊກດີຕະຫຼອດໄປຂ້ານ້ອຍ. ສາທຸ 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 ອະນຸໂມທາມິຂ້ານ້ອຍ. ພົບກັນໃໝ່ໃນໂອກາດໜ້າເນາະພີ່ນ້ອງເນາະ. ລາຍການຍາຍເບັນແມ່ນວັນສຸກເດີພີ່ນ້ອງເດີ ປະມານ 9 ໂມງ 9 ໂມງເຄິ່ງເນາະພີ່ນ້ອງ. ສະບາຍດີຂ້ານ້ອຍ. Laos. Let's talk about Laos. And no, not the one in your geography textbook with waterfalls and temples. I'm talking about the Laos that just got slapped with a reality check from Trump's 2025 immigration plan. Here's the cold truth. Laos has a passport problem. A big one. The US says Laos is handing out passports like it's candy on Halloween, to people with shady, unclear, or straight-up fake identities. Imagine you're trying to secure your borders, and here comes John Doe from Laos with a passport that looks like it was printed at an internet cafe. What do you do with that? You panic, because that's how people with bad intentions slip through the cracks. And deportation? Don't even get me started. The US catches someone who broke immigration rules and tries to send them back. But Laos? Laos pulls the classic ghosted you move. Doesn't respond. Doesn't cooperate. It's like breaking up with someone and they just pretend you never existed. Meanwhile, American detention centers are overflowing, immigration courts are backed up, and guess who's paying for it? Yeah, the American taxpayer. You, me, your aunt who still thinks Facebook is the internet. So Trump's like, enough is enough. You don't take back your people? Cool. Then don't send more. Seems fair, right? It's like if you don't return your shopping cart at Costco, you don't get to shop anymore. Logical. But here's where it gets real. This isn't just policy. It's personal. Lao American families are stuck in limbo, worried sick about relatives back home. Some have been saving up for years to bring family members over, and now? Poof. Their dreams vanish like your paycheck after rent and gas. Students from Laos with full scholarships might never board that plane to LAX. Skilled workers, who could have boosted the US economy, now face locked gates. Families? Torn apart by bureaucracy and bad decisions from governments who refuse to clean up their mess. And Laos? Oh, they'll feel it too. When you cut off the overseas pipeline, you cut off remittances. You cut off foreign education. You cut off global experience. And when that happens, you're not just hurting America, you're stunting your own country's growth. You want to fix poverty? Start by cooperating. You want international respect? Earn it. The world ain't giving out participation trophies anymore. Look, it's not about hating Laos. It's about demanding better. If your system's broken, fix it. If you want access to the world's most powerful country, show us you can be a trustworthy partner. Stop playing hide and seek with deportations and stop acting like you didn't get the memo on border control. This is 2025. The world is watching, and time's up. Oh, and before we go to the next country, tell me this, should the US keep accepting people from countries that won't even take their own citizens back? Or is it finally time to shut the door? Drop your thoughts in the comments, because this affects ບໍ່ໄດ້ບັກນີ້. A gente subiu na moto, eu liguei a moto, a gente começou a ir embora. ນີ້ປະເທດລາວ ປະເທດລາວ ສປປ ລາວ. I'll pay the fine if you write it down. ສປປ ລາວ. If you don't write it down, I don't pay the fine. I don't. Simple. I was wrong, right? Do you speak English? ຕຸກໆ motorbike ຕຸກໆ. No, I have my helmet and I will pay the fine if you want. That's all I wanna get. I just wanna go. If you want me to pay the fine, you issue a fine and I will pay to you. ມາ ສປປ ລາວບໍ່ໄດ້ບັກນີ້. A gente subiu na moto, eu liguei a moto, a gente começou a ir embora. ແອບອ້າງແຕ່ວ່າເປັນຍ້ອນພະນັກງານສໍ້ລາດບັງຫຼວງ, ເສດຖະກິດບໍ່ດີກໍວ່າເປັນຍ້ອນປະຊາຊົນອອກມາຕໍ່ຕ້ານ, ເສດຖະກິດບໍ່ດີກໍວ່າເປັນຍ້ອນພວກລາວນອກອອກມາຕໍ່ຕ້ານ. ຕົວເອງບໍ່ສາມາດທີ່ຈະສ້າງໂຮງຮ່ຳໂຮງຮຽນໄດ້, ບໍ່ສາມາດທີ່ຈະສ້າງສະຫວັດດີການໄດ້, ບໍ່ສາມາດທີ່ຈະສ້າງວຽກເຮັດງານທຳໃຫ້ກັບປະເທດຊາດບ້ານເມືອງໄດ້, ກໍວ່າເປັນຍ້ອນປະຊາຊົນ. ຄັນປະຊາຊົນເຂົາເຮັດໄດ້ ເຂົາບໍລິຫານໄດ້ຫັ້ນ ຊິເອົານາຍົກຂຶ້ນມາໄວ້ເຮັດຫຍັງ? ເອົາຜູ້ນຳມາໄວ້ເຮັດຫຍັງ? ເອົາມາໄວ້ເພື່ອເປືອງພາສີນັ້ນນະ, ເອົາມາໄວ້ເພື່ອກົດຂີ່ຂົ່ມເຫງພໍ່ແມ່ພີ່ນ້ອງປະຊາຊົນນະ. ຍ້ອນວ່າປະຊາຊົນຕ້ອງມີຜູ້ນຳເພື່ອໄວ້ເພິ່ງພາອາໄສ ຄືປະເທດອື່ນເຂົາເຮັດກັນ. ສະຫວັດດີການທາງດ້ານສັງຄົມ, ທາງດ້ານການສຶກສາ, ທາງດ້ານສຸຂາອະນາໄມ, ທາງດ້ານເສດຖະກິດ, ໃນເລື່ອງລະບົບຕ່າງໆ ມັນຕ້ອງໄດ້ອາໄສຜູ້ນຳທີ່ພາເຮັດພາສ້າງ, ບໍ່ແມ່ນເອົາຜູ້ນຳມາໄວ້ກົດຂີ່ຂົ່ມເຫງ. ຜູ້ນຳລາວນີ້ເຮັດຫຍັງກໍຕາມ, ເວລາຕົວເອງເຮັດບໍ່ໄດ້ ຫຼືຕົວເອງມີຄວາມຂາດຕົກບົກຜ່ອງ, ຈະໂຍນຖິ້ມໃຫ້ພວກປະຊາຊົນ, ໂຍນຖິ້ມໃຫ້ພະນັກງານ, ໂຍນຖິ້ມໃຫ້ລາວນອກ, ໂຍນຖິ້ມໃຫ້ຕ່າງປະເທດ. ແຕ່ບໍ່ໄດ້ມີຈິດສຳນຶກວ່າຕົນນີ້ບໍ່ມີຄວາມສາມາດ, ບໍ່ມີຄວາມຮູ້ຄວາມຫຼັກ ແລະ ບໍ່ຄິດທີ່ຈະປ່ຽນແປງການກະທຳ, ບໍ່ໄດ້ຄິດທີ່ຈະປ່ຽນແປງຄຳເວົ້າ, ບໍ່ໄດ້ຄິດທີ່ຈະປ່ຽນແປງການປະຕິບັດ. ຄືການສໍ້ລາດບັງຫຼວງທີ່ຂ້າພະເຈົ້າເວົ້າມານີ້ແຫຼະ. ສໍ້ລາດບັງຫຼວງມີແຕ່ໄປຖິ້ມໂທດໃຫ້ພະນັກງານ ວ່າພະນັກງານສໍ້ໂກງເທົ່ານັ້ນຕື້ເທົ່ານີ້ຕື້. ແຕ່ບັດຍາມເຮົາຖາມວ່າຜູ້ໃດເປັນຄົນສໍ້ໂກງ, ຄືບໍ່ເຫັນຈັບມາໃຫ້ເບິ່ງແດ່, ອອກໜ້າອອກຕາແດ່ເບິ່ງວ່າ ນາຍພົນບໍ ນາຍພັນບໍ ທະຫານຕຳຫຼວດບໍເປັນຜູ້ສໍ້ໂກງ, ເງິນນັ້ນມັນໄປຢູ່ໃສ? ຄືບໍ່ເຫັນເອົາອອກມາຈັບແດ່? ທະຫານຕຳຫຼວດ ພະນັກງານທຸກພາກສ່ວນ ເຮັດງານບໍ່ມີຄຸນນະພາບບໍ? ເຮັດງານບໍ່ມີຄວາມສາມາດບໍ ທີ່ຈະຈັບພວກສໍ້ລາດບັງຫຼວງນັ້ນໄດ້? ຂ້າພະເຈົ້າຄິດວ່າມັນເປັນການຕົບຕາພໍ່ແມ່ພີ່ນ້ອງປະຊາຊົນ, ເປັນການຕົບຕາປະຊາຊົນ, ເປັນການຕົບຕາພະນັກງານທະຫານຕຳຫຼວດ ແລ້ວກໍຕົບຕາຊາວໂລກ. ຄວາມສາມາດເຈົ້າບໍ່ມີການສ້າງລາຍຮັບເຂົ້າງົບປະມານ, ຊິບອກໃຫ້. ເຈົ້າຈະສ້າງລາຍຮັບເຂົ້າງົບປະມານນີ້ ຄືຖ້າເສດຖະກິດເຈົ້າມັນໄປບໍ່ໄດ້, ເສດຖະກິດເຈົ້າອ່ອນແອ, ຄົນໃນຊາດບໍ່ມີວຽກເຮັດງານທຳ, ເຮົາຊິໄປເກັບພາສີນຳເຂົາໄດ້ຈັ່ງໃດ? ສົມມຸດວ່າ ຄັນສົມມຸດວ່າເສດຖະກິດຂອງເຈົ້ານີ້ ຖ້າຄົນລາວເຮົາ ຖ້າຄົນລາວເຮົາມີວຽກເຮັດງານທຳນີ້ນະ ໂອ້ ທ່ານກອງສີເພິ່ນບອກໃຫ້ຂ້າພະເຈົ້າບລັອກທ່ານນົກນ້ອຍ. ຈິງໆ ຂ້າພະເຈົ້າກໍວ່າຊິບລັອກມັນຫຼາຍເທື່ອແລ້ວແຫຼະ, ແຕ່ຢາກເອົາມັນນັ້ນໄວ້ ໃຫ້ມັນນັ້ນໄດ້ຮັບຮູ້ຄວາມຈິງ, ໃຫ້ມັນໄດ້ເປີດສະໝອງບ້າງ, ໃຫ້ມັນນັ້ນ ມື້ໃດມື້ໜຶ່ງ ຄືພະເຈົ້າສອນນັ້ນແຫຼະວ່າ ມື້ໃດມື້ໜຶ່ງນີ້ ຖ້າມະນຸດເຮົາຍັງບໍ່ໄດ້ຍອມຮັບໃນພະພຸດທະເຈົ້າ, ບໍ່ໄດ້ຍອມຮັບໃນພະເຈົ້າ, ບໍ່ໄດ້ຍອມຮັບໃນສາສະໜາ ແລະ ສາສະໜາຈະໃຫ້ໂອກາດຂອງຄົນ ເພື່ອໃຫ້ຄົນນັ້ນໄດ້ສຶກສາສາສະໜາ ແລະ ຄົນເຮົາຈະໄດ້ກັບໂຕກັບໃຈ, ເພາະວ່າພະເຈົ້າຕ້ອງການໃຫ້ຄົນບາບກັບໃຈ. ເພາະສະນັ້ນ ພວກເຮົາຕ້ອງການໃຫ້ຄົນຊົ່ວມັນກັບໃຈ, ໃຫ້ມັນຟັງແຕ່ລະມື້ແຕ່ລະມື້ ເພື່ອມັນຊິໄດ້ຮັບຮູ້ຂໍ້ມູນ, ເພື່ອໃຫ້ມັນເຂົ້າເຖິງຂໍ້ມູນ, ເພື່ອຄົນຊົ່ວຢ່າງມັນຈະໄດ້ກັບໃຈ. ກໍບໍ່ຕ່າງຫຍັງທີ່ວ່າພະເຈົ້າໃຫ້ຄົນບາບກັບໃຈ. ເພາະສະນັ້ນ ພະເຈົ້າ ຈະບໍ່ລັງກຽດ ແລະ ບໍ່ກຽດຊັງຄົນບາບ, ໃຫ້ອະໄພຄົນບາບ ເພື່ອຄົນບາບຈະໄດ້ກັບໃຈ. ອັນນີ້ຂ້າພະເຈົ້າກໍຈະໃຫ້ອະໄພຄົນຊົ່ວ ເພື່ອຄົນຊົ່ວມັນຈະໄດ້ກັບໃຈເນາະ. ແລ້ວມາເຂົ້າຫົວຂໍ້ຕໍ່ເຮົາ ເລື່ອງການສໍ້ລາດບັງຫຼວງ. ເພາະວ່າໃນການສໍ້ລາດບັງຫຼວງນີ້ ຄືຂ້າພະເຈົ້າເວົ້າ ລັດຖະບານບໍ່ສາມາດທີ່ຈະສ້າງລາຍຮັບເຂົ້າປະເທດໄດ້. ເຊັ່ນ ຄັນເຈົ້າສ້າງເສດຖະກິດໃຫ້ປະຊາຊົນມີວຽກເຮັດງານທຳ, ມີເງິນເດືອນຂັ້ນຕ່ຳ ຕັ້ງແຕ່ຕົວເມືອງເຖິງຊົນນະບົດ, ຕົວເມືອງເຈົ້າອາດຈະໃຫ້ເຂົາໄດ້ເດືອນໜຶ່ງຈັກເດືອນລະ 2 ລ້ານກີບຕໍ່ເດືອນ ຫຼື 2 ລ້ານ 5 ຊະ ຢ່າງໜ້ອຍໆ, ເພາະວ່າຄ່າຄອງຊີບບ້ານເຮົານີ້ມັນກໍສູງ. ຊົນນະບົດບ້ານເຮົາ ຕາມບ້ານນອກຕາມຊົນນະບົດ ເຮົາຄວນຈະໃຫ້ເຂົາໄດ້ຮັບເງິນເດືອນຊະ ຢ່າງໜ້ອຍໆວ່າບໍ່ໄດ້ນີ້ ເດືອນລະລ້ານ 5 ເຖິງ 2 ລ້ານ ຕາມບ້ານນອກຕາມຊົນນະບົດ. ເຈົ້າຊິຄ້າຂາຍອີ່ຫຍັງກໍຕາມ ໃຫ້ເສດຖະກິດມັນດີ ໃຫ້ສິນຄ້າເຮົາມີລາຄາ. ຖ້າຄົນເຮົາມັນມີລາຍຮັບ ມັນກໍຕ້ອງມີລາຍຈ່າຍ. ໃນເມື່ອເຂົາມີລາຍຮັບ ເຈົ້າກໍສາມາດທີ່ຈະເກັບພາສີເຂົານັ້ນໄດ້, ເກັບພາສີເຂົາໄປເຮັດຫຍັງກໍໄດ້. ແຕ່ນີ້ຄົນໃນຊາດຂອງເຮົານີ້ບໍ່ມີວຽກເຮັດງານທຳ ແລະ ເຂົາຊິເອົາເງິນໃນໃສລະມາເສຍພາສີ? ໃນເມື່ອເຂົາບໍ່ມີເງິນເສຍພາສີ ບາດນີ້ເງິນມັນກໍບໍ່ມີເງິນນະເຂົ້າງົບປະມານ, ບໍ່ມີເງິນນັ້ນເຂົ້າຄັງ. ໃນເມື່ອບໍ່ມີເງິນເຂົ້າຄັງ ເຈົ້າກໍໄປໂທດໃຫ້ພະນັກງານ, ໄປໂທດໃຫ້ປະຊາຊົນ, ໄປໂທດໃຫ້ລາວນອກ, ໄປໂທດໃຫ້ປະເທດອື່ນໆ ວ່າເຂົາເຂົ້າມາສ້າງຄວາມປັ່ນປ່ວນ, ສ້າງຄວາມວຸ່ນວາຍ. ຈິງໆມັນບໍ່ແມ່ນ. ໃນໂລກເສລີທີ່ມີລະບອບປະຊາທິປະໄຕ ຫຼາຍໆປະເທດກໍມີການວິພາກວິຈານ, ແຕ່ເປັນຫຍັງເສດຖະກິດເຂົາຈັ່ງໄປໄດ້? ຍີ່ປຸ່ນ, ເກົາຫຼີໃຕ້ ເປັນຫຍັງເຂົາຈັ່ງໄປໄດ້ເນາະ? ເຮົາໃຫ້ເບິ່ງເປັນຕົວຢ່າງ ສະຫະລັດອາເມລິກາ, ເຢຍລະມັນ, ແຄນາດາ, ຝຣັ່ງເສດ, ອັງກິດ ເປັນຫຍັງເຂົາໄປໄດ້? ແຕ່ໃນລະບອບຂອງຄອມມູນິດ ຢ່າງເຊັ່ນລາວກັບຫວຽດ ເປັນຫຍັງມັນຈັ່ງທຸກບາດນີ້? ເຊັ່ນຫວຽດນາມ ອວດອົງທະຍົງໂຕວ່າຕົວເອງດີຕົວເອງເດັ່ນ. ທຸກມື້ນີ້ໄທບໍ່ໃຫ້ເຂົ້າມາຫາກິນໃນປະເທດໄທ ເປັນຈັ່ງໃດຫວຽດນາມ? ພາກັນຫຼັ່ງໄຫຼໄປຫາແຍ່ງຢູ່ ຍາດບ່ອນຢູ່ທຳມາຫາກິນຂອງຄົນລາວ. ປະເທດລາວພຽງແຕ່ປະເທດນ້ອຍໆເນາະ. ເພາະວ່າການສໍ້ລາດບັງຫຼວງ ຄືຂ້າພະເຈົ້າເວົ້າແລ້ວ, ພວກເຮົາຈະໄປຖິ້ມໂທດໃຫ້ແຕ່ພະນັກງານກັບປະຊາຊົນບໍ່ໄດ້. ລັດຖະບານຈົ່ງຫັນໜ້າມາເບິ່ງຕົວເອງ ວ່າເຈົ້າສາມາດເຮັດຫຍັງແດ່ໄດ້. ເສດຖະກິດທຸກມື້ນີ້ ສິນຄ້າທຸກມື້ນີ້ສົ່ງອອກເປັນຂອງຄົນລາວບໍ່? ຫຼາຍຄົນເບິ່ງນຳກັນ, ກ້ວຍກໍກ້ວຍຈີນ, ມັນກໍເປັນມັນຈີນ ມັນຫວຽດ, ຢາງພາລາກໍເປັນຢາງພາລາຫວຽດ ຢາງພາລາຈີນ. ຄືຂ້າພະເຈົ້າເວົ້າ, ການລົງທຶນ ມັນຈຳເປັນບໍ່ຊິໃຫ້ພວກຈີນກັບຫວຽດນີ້ເຂົ້າມາສຳປະທານປູກກ້ວຍ, ປູກອ້ອຍ, ປູກຢາງພາລາ, ປູກມັນສຳປະຫຼັງ ແຂ່ງຂັນກັບຄົນລາວ? ຄົນລາວເຮົາສາມາດປູກໄດ້, ສ່ຳກ້ວຍ, ສ່ຳພວກກ້ວຍ, ພວກອ້ອຍ, ພວກຢາງພາລານີ້ນະ, ຄົນລາວເຮົາເຮັດກໍໄດ້. ບໍ່ຈຳເປັນຕ້ອງໃຫ້ພວກຈີນພວກຫວຽດມັນເຂົ້າມາສຳປະທານ. ຖ້າເຈົ້າບໍ່ຢາກໄດ້ເງິນກ້ອງໂຕະ ຫຼືເຈົ້າບໍ່ໄດ້ຢູ່ໃນອຳນາດຂອງຈີນຂອງຫວຽດ, ຖ້າເປັນພວກຕຶກພວກຫ້າງ, ຄົນລາວເຮົາບໍ່ມີທຶນທີ່ຈະໄປສ້າງຫັ້ນ, ເຮົາກໍບໍ່ວ່າກັນ, ກໍປ່ອຍໃຫ້ນາຍທຶນໃຫຍ່ໆເຂົາເຂົ້າມາລົງທຶນ, ເຮົາກໍບໍ່ວ່າກັນ. ແຕ່ຄືຂ້າພະເຈົ້າເວົ້າ, ບາດນີ້ການຕະຫຼາດ, ການຕະຫຼາດສົ່ງອອກເດ ບາດນີ້ ເຈົ້າໄປໃຫ້ພຽງແຕ່ຈີນກັບຫວຽດເຂົ້າມາຄອບງຳເຈົ້າຢູ່, ເຂົາເອີ້ນວ່ານາຍທຶນຜູກຂາດອຳນາດ. ນາຍທຶນຜູກຂາດອຳນາດທາງດ້ານເສດຖະກິດ ແລະ ປະຊາຊົນເຈົ້າຈະທຸກຍາກ, ເພາະວ່ານາຍທຶນເປັນຜູ້ເອົາຜົນປະໂຫຍດ. ພຽງແຕ່ຕະຫຼາດຈີນກັບຕະຫຼາດຫວຽດ. ໃນເມື່ອຈີນກັບຫວຽດມັນພໍໃຈຈະໃຫ້ສິນຄ້າເຈົ້າເທົ່າໃດ, ມັນກໍຊື້ຂອງເຈົ້າເທົ່ານັ້ນ. ເຈົ້າບໍ່ມີສິດທີ່ຈະໄປຕໍ່ລອງ. ເໝືອນກັບໝູ່ບ້ານໜຶ່ງ ຄືຂ້າພະເຈົ້າເຄີຍເວົ້າມາຫຼາຍເທື່ອ, ຖ້າໝູ່ບ້ານໜຶ່ງມີ 200 ກວ່າຫຼັງເຮືອນ, ຖ້າເຈົ້າຂາຍພຽງແຕ່ສອງສາມຫຼັງເຮືອນນີ້ນະ, ສອງສາມຫຼັງເຮືອນນັ້ນກໍຈະເອົາລັດເອົາປຽບເຈົ້າ. ເຈົ້າຂາຍໄກ່ໂຕໜຶ່ງ, ແທນທີ່ເຈົ້າຈະໄດ້ໄກ່ໂຕໜຶ່ງ 50 ພັນ, ແຕ່ສອງຫຼັງເຮືອນມັນໃຫ້ເຈົ້າພຽງແຕ່ 20 ພັນ. ເຈົ້າຊິຂາຍກໍຂາຍ, ເຈົ້າບໍ່ຂາຍ ມັນກໍບໍ່ເອົາ, ເພາະວ່າເຈົ້າບໍ່ມີບ່ອນຂາຍ. ແຕ່ຖ້າເຮົາໄປຂາຍໃຫ້ຄົນທັງໝູ່ບ້ານ 200 ກວ່າຫຼັງເຮືອນ, ເຮົາກໍຈະໄດ້ໄກ່ໃນລາຄາ 50 ພັນກີບ, ເພາະວ່າເຮືອນນີ້ບໍ່ຊື້ ເອົາໄປຂາຍເຮືອນໃໝ່, ເຮືອນໃໝ່ບໍ່ຊື້ ໄປຂາຍເຮືອນໃໝ່, ເພາະວ່າຂ້ອຍມີບ່ອນຂາຍ. ຕະຫຼາດລະບົບເສດຖະກິດຂອງໂລກກໍເຊັ່ນດຽວກັນ. ຖ້າເຮົາມີຄວາມຮ່ວມໄມ້ຮ່ວມມື, ມີການພົວພັນ ແມ່ນເຈົ້າ, ມີຄວາມພົວພັນກັບຕະຫຼາດທົ່ວໂລກນີ້ນະ. ມື້ໜຶ່ງຈີນບໍ່ຊື້ຂອງເຮົາ, ເຮົາກໍບໍ່ແຄຈີນ, ຫວຽດບໍ່ຊື້ຂອງເຮົາ, ເຮົາກໍບໍ່ແຄຫວຽດ, ເພາະວ່າເຮົາສາມາດຂາຍກັບປະເທດອື່ນໄດ້ໃນໂລກນີ້. ແຕ່ເຈົ້າຈະໄປຂາຍກັບປະເທດອື່ນທົ່ວໂລກນີ້, ຄັນເຈົ້າບໍ່ເປັນລະບົບປະຊາທິປະໄຕ, ເຂົາຈະບໍ່ຍອມຮັບເຈົ້າ. ສິນຄ້າທີ່ເຈົ້ານຳເຂົ້າໄປ, ເຂົາຈະບໍ່ກິນຂອງເຈົ້າ, ຈະບໍ່ຊື້ຂອງເຈົ້າ. ເຖິງແມ້ວ່າເຮົາຈະມີການເຊັນສັນຍາແບບ MOU ວ່າຄ້າຂາຍແບບເສລີ, ຄ້າຂາຍແບບບໍ່ມີຂີດຈຳກັດກໍຕາມ, ອັນນີ້ມັນເປັນພຽງແຕ່ເຊັນສັນຍາຊື່ໆ. ແຕ່ປະຊາຊົນຄົນໃນປະເທດດັ່ງນັ້ນນະ ເຂົາຈະບໍ່ກິນຂອງເຈົ້າ. ຄືຂ້າພະເຈົ້າບອກຫັ້ນແຫຼະ ບໍ່ແຕກຕ່າງຫຍັງກັບໄທກັບຫວຽດ. ຫວຽດຊິມີການຄ້າຂາຍກັບໄທບໍ່? ລາວມີການຄ້າຂາຍກັບໄທບໍ່? ມີ. ຖາມວ່າຄົນໄທ 90% ນີ້ໄປກິນອາຫານຫວຽດບໍ່? ຂ້າພະເຈົ້າເຊື່ອວ່າບໍ່ມີ. ຖາມວ່າຄົນໄທໄປກິນເບຍລາວບໍ່? 90% ຂ້າພະເຈົ້າເຊື່ອວ່າບໍ່ມີ. ແຕ່ເປັນຫຍັງຄົນໄທເຖິງໄປກິນໄຮນິເກັນຂອງຕ່າງປະເທດ? ເປັນຫຍັງໄທຄືໄປກິນອາຫານຍີ່ປຸ່ນ, ອາຫານເກົາຫຼີ, ອາຫານນອກ? ຍ້ອນເຂົາມີຄວາມເຊື່ອໝັ້ນໃນອາຫານທີ່ວ່າມີຄວາມປອດໄພ, ມີຄຸນນະພາບ ແລະ ໄດ້ຮັບຮອງຈາກສາກົນ, ເຂົາກໍເຖິງໄດ້ກິນຂອງຕ່າງປະເທດ. ຂ້າພະເຈົ້າຢູ່ປະເທດໄທມາ 10 ກວ່າປີ, ບໍ່ເຄີຍເຫັນຄົນໄທກິນຂະໜົມຫວຽດ, ຂະໜົມຈີນ, ບໍ່ເຄີຍເຫັນຄົນໄທກິນອາຫານຫວຽດ, ສິນຄ້າຫວຽດ. ເພາະວ່າໄທສາມາດຜະລິດຂຶ້ນມາເອງໄດ້, ໄທສາມາດກິນຂອງຕົນໄດ້ ແລະ ໄທສາມາດຄ້າຂາຍຮ່ວມກັບທົ່ວໂລກໄດ້. ຄິດເອົາງ່າຍໆ, ປາແດກເປັນຂອງໄທຂອງລາວແທ້ໆ, ລາວເຮົາບໍ່ສາມາດຈະຂາຍໄດ້, ແຕ່ໄທສາມາດຂາຍໃຫ້ຕ່າງປະເທດໄດ້. ປາແດກ ຂ້າພະເຈົ້າເຄີຍເວົ້າມາຫຼາຍເທື່ອ, ຂາຍໃນປະເທດໄທຂວດໜຶ່ງ 20 ບາດ, 30 ບາດ, 40 ບາດ, ແຕ່ໄປຂາຍທີ່ຕ່າງປະເທດໄດ້ຂວດໜຶ່ງເປັນ 100 ບາດ. ເຮັດໄດ້ຈັ່ງໃດພໍ່ແມ່ພີ່ນ້ອງ? ເຂົາໄປເບິ່ງຕະຫຼາດ ເຊັ່ນສະຫະລັດອາເມລິກາ, ເຊັ່ນປະເທດຝຣັ່ງເສດ, ມີຄົນລາວຈັກຄົນ? ມີຄົນເອເຊຍຈັກປະເທດໄປຢູ່ຫັ້ນ? ເຊັ່ນປະເທດສະຫະລັດອາເມລິການີ້ ມັນກໍຈະມີພວກເອເຊຍເຮົາໄປຢູ່ ວ່າຊິເປັນຂະເໝນ, ເປັນພະມ້າ, ເປັນໄທ, ເປັນລາວ, ເປັນຫວຽດ, ພວກນີ້ລ້ວນແຕ່ກິນປາແດກ. ໃນເມື່ອໄທໄປເບິ່ງຕະຫຼາດແລ້ວວ່າຕະຫຼາດພວກນີ້ເປັນຕະຫຼາດທີ່ວ່າກິນປາແດກ, ມີຄົນກິນປາແດກ, ເຂົາກໍຜະລິດປາແດກນີ້ໄປຂາຍຢູ່ຕ່າງປະເທດ. ເຖິງແມ້ວ່າບໍ່ໄດ້ສົ່ງປາແດກນີ້ໄປຂາຍ 100% ແຕ່ 20 ເຖິງ 30% ເຂົາສາມາດສົ່ງອອກໄປ ເພື່ອໃຫ້ພວກທີ່ເຮັດປາແດກນີ້ກໍມີລາຍຮັບເພີ່ມຂຶ້ນ. ສ່ວນປາແດກ 70% ກໍຂາຍໃນປະເທດໄທ, ຄົນໄທກໍສາມາດພໍຢູ່ພໍກິນໄດ້, ກໍບໍ່ລວຍຈົນເກີນໄປ, ກໍບໍ່ທຸກຈົນເກີນໄປ, ແຕ່ສາມາດສ້າງເສດຖະກິດໃຫ້ຄົນໄທໄດ້. ແຕ່ວ່າເຂົາສົ່ງອອກໄປຕ່າງປະເທດ 30%. ເບິ່ງງ່າຍໆ ເຫັນວ່າພວກກ້ວຍ ພວກຜົນລະໝອກຜົນລະໄມ້ ມັນບໍ່ໄດ້ກ່ຽວໃດ. ຄືຄົນລາວເຮົາທີ່ອອກມາຕອບໂຕ້ພວກຂ້າພະເຈົ້າວ່າ ຄົນລາວພວກເຮົານີ້ມີພຽງແຕ່ປະຊາກອນໜ້ອຍ 6-7 ລ້ານຄົນ, ເພາະສະນັ້ນເຮົາບໍ່ສາມາດທີ່ຈະສ້າງລະບົບເສດຖະກິດໄດ້. ເຂົາບອກ ມັນບໍ່ໄດ້ກ່ຽວ, ມັນກ່ຽວທີ່ວ່າຄວາມສາມາດການບໍລິຫານຂອງຜູ້ນຳ. ເຈົ້າຕ້ອງມີວິໄສທັດ, ຈິດໃຈທີ່ກວ້າງຂວາງ, ຮູ້ຈັກການເປີດໃຈ. ເບິ່ງປະເທດສິງກະໂປ ປະຊາກອນ 3 ລ້ານກວ່າຄົນ, ປະເທດກາຕາ 2 ລ້ານກວ່າຄົນ. ປະເທດສິງກະໂປເປັນປະເທດທີ່ທຸກທີ່ສຸດໃນສະໄໝກ່ອນ, ແຕ່ປັດຈຸບັນເປັນປະເທດທີ່ລວຍທີ່ສຸດໃນເອເຊຍເຮົາ. ຄິດເອົາສ່ຳນັ້ນ ພໍ່ແມ່ພີ່ນ້ອງ. ເປັນຫຍັງເຂົາຈັ່ງເຮັດໄດ້? ຍ້ອນຜູ້ນຳຂອງເຂົາມີຄວາມສາມາດ, ມີຄວາມຮູ້, ເປີດໂອກາດໃຫ້ຄົນທີ່ມີຄວາມສາມາດ, ຄວາມສະຫຼາດ, ຄວາມຮູ້ນີ້ຂຶ້ນມາບໍລິຫານ. ຂ້າພະເຈົ້າບໍ່ແມ່ນຄົນສະຫຼາດ, ບໍ່ແມ່ນຄົນມີຄວາມສາມາດ, ແຕ່ຂ້າພະເຈົ້າກໍຕ້ອງການຄົນທີ່ມີຄວາມສາມາດທີ່ຈະຂຶ້ນມາບໍລິຫານປະເທດຊາດບ້ານເມືອງ. ເພາະສະນັ້ນ ເປັນຜູ້ນຳຕ້ອງໃຫ້ໂອກາດຂອງຜູ້ທີ່ມີຄວາມສາມາດ, ຜູ້ທີ່ມີຄວາມຮູ້ຄວາມຫຼັກ. ຄົນເຮົານີ້ ຖ້າຈະເປີດໂອກາດໃຫ້ທຸກຄົນ, ທຸກຄົນເຂົາກ້າທີ່ຈະສະແດງອອກໃນສິ່ງທີ່ເຂົາຢາກຈະເຮັດ, ເຂົາກ້າສະແດງອອກໃນສິ່ງທີ່ເຂົາຢາກທຳ. ແຕ່ໃນເມື່ອຜູ້ນັ້ນຢາກເຮັດນັ້ນ ເຈົ້າກໍປິດກັ້ນເຂົາໄວ້, ຜູ້ນີ້ຢາກເຮັດອັນນີ້ ເຈົ້າກໍປິດກັ້ນເຂົາໄວ້. ທາງດ້ານຄວາມຄິດ, ທາງດ້ານການກະທຳ, ເຈົ້າໄປປິດກັ້ນຄົນທີ່ເຂົາມີຄວາມສາມາດ, ຄວາມຮູ້, ຄວາມຫຼັກນັ້ນໄວ້. ແລະເຮັດຈັ່ງໃດຄົນທີ່ມີຄວາມຮູ້, ຄວາມສາມາດນະ ເຂົາຈະຂຶ້ນມາບໍລິຫານປະເທດຊາດບ້ານເມືອງໄດ້? ແຕ່ຖ້າພວກເຮົາເປີດໂອກາດໃຫ້ຄົນທີ່ມີຄວາມສາມາດ, ຄວາມຮູ້ ແລະພວກເຮົາຄັດເລືອກເອົາ ແລະເລືອກຕັ້ງເອົາ ໃຫ້ທຸກຄົນມີໂອກາດເຂົ້າມາແຂ່ງຂັນ. ບາງຄົນນີ້ ເຮົາຢ່າໄປດູຖູກຄົນທີ່ພາຍນອກ. ບາງຄົນນີ້ ລູກພໍ່ໜຶ່ງນີ້ ລາວເປັນຄົນເກັບຂະຫຍະ, ແຕ່ລູກພໍ່ໜຶ່ງນີ້ ລາວເປັນລູກເຈົ້າຂອງຮ້ານທອງ. ແຕ່ຜູ້ທີ່ຢູ່ໃນລູກຂອງເຈົ້າຂອງຮ້ານທອງນັ້ນ ເປັນຄົນທີ່ໂງ່ ແລະກະດ້ອຍທາງສະຕິປັນຍາ, ເພາະວ່າຄິດວ່າພໍ່ແມ່ຂອງໂຕນີ້ລວຍແລ້ວ, ບໍ່ສົນໃຈໃນການສຶກສາ, ບໍ່ສົນໃຈໃນການຮຽນຮູ້. ສຸດທ້າຍແລ້ວ ບໍລິຫານບໍ່ເປັນ, ເຮັດບໍ່ເປັນ, ບໍລິຫານປະເທດຊາດບ້ານເມືອງບໍ່ເປັນ, ແຕ່ຄິດວ່າເປັນລູກເຈົ້າຂອງຮ້ານທອງ, ເອົາລູກເຈົ້າຂອງຮ້ານທອງນີ້ມາບໍລິຫານປະເທດ. ແຕ່ສ່ວນລູກພໍ່ໃຫຍ່ອັນໜຶ່ງ ລາວເປັນລູກເກັບຂະຫຍະ, ແຕ່ລູກທີ່ເກັບຂະຫຍະນີ້ ເຂົາມີຄວາມກະຕືລືລົ້ນ, ເພາະວ່າເຂົາເປັນຄົນທຸກ, ເຂົາສະແຫວງຫາຄວາມຮູ້, ເຂົາຮຽນຮູ້, ເຂົາສຶກສາ ແລະເຂົາມີຄວາມສາມາດທາງດ້ານບໍລິຫານ, ແຕ່ເຂົາບໍ່ໄດ້ຂຶ້ນມາບໍລິຫານປະເທດ ເພາະວ່າເຂົາເປັນລູກເກັບຂະຫຍະ. ແຕ່ຖ້າເຮົາຢູ່ໃນລະບົບຂອງລະບອບປະຊາທິປະໄຕທີ່ມີຫຼາຍພັກການເມືອງນີ້ນະ, ເຮົາເປີດໂອກາດໃຫ້ທຸກຄົນມີສິດທິເສລີພາບເທົ່າທຽມກັນ, ໃຫ້ທຸກຄົນແຂ່ງຂັນກັນທາງດ້ານຄວາມສາມາດ, ໃຫ້ມີການເລືອກຕັ້ງ, ແລະ ໃຫ້ດຶງເອົາຄົນທີ່ມີຄວາມສາມາດ. ເພາະສະນັ້ນ ຖ້າພວກເຮົາເຫັນວ່າລູກເກັບຂະຫຍະນີ້ມີຄວາມສາມາດທີ່ຈະບໍລິຫານປະເທດເຮົາໄດ້, ເຮົາຈົ່ງເລືອກເອົາລູກຜູ້ທີ່ເກັບຂະຫຍະຂຶ້ນມາບໍລິຫານປະເທດ, ແຕ່ບໍ່ແມ່ນໄປເລືອກເອົາລູກເຈົ້າຂອງຮ້ານທອງ. ຈັ່ງຊັ້ນແຫຼະ ຫຼາຍປະເທດທົ່ວໂລກ 100 ກວ່າປະເທດ ເຂົາເຖິງໄດ້ຫັນມາປົກຄອງດ້ວຍລະບອບປະຊາທິປະໄຕ ທີ່ມີຫຼາຍພັກການເມືອງທີ່ແຂ່ງຂັນກັນທາງດ້ານຄວາມສາມາດ ແລະ ເປີດໂອກາດໃຫ້ ไม่อยากจะให้เรื่องราวต่างๆ เหล่านี้ออกไปสู่สายตาคนทั่วโลก และยิ่งไปกว่านั้นแหละครับพี่น้องครับ จากเหตุการณ์ที่เกิดขึ้นเนี่ย การที่มันมีภาพเหตุการณ์ที่ว่ามันมีทหารลาวเคลื่อนกำลังจากใต้ขึ้นมาเหนือเนี่ย มันเป็นเหตุการณ์ที่มันเกิดขึ้น แล้วมันก็ออกมาสู่สายตาชาวโลกโดยชัดเจนว่า การเคลื่อนกำลังของทหารลาวขึ้นมาในครั้งนี้นะครับ มันจะเป็นยังไงนะครับ แล้วทำไมเหตุการณ์ตอนนี้มันถึงเงียบ มันถึงไม่มีเรื่องราวต่างๆ ที่ออกมาจากทางฟากฝั่งของลาวเลย ทั้งๆ ที่เรื่องราวที่ผ่านมาเนี่ยมันโด่งดังไปทั่วโลกครับ นี่ครับพี่น้องครับ มันจึงเป็นเหตุให้คนไทยเนี่ยอยากรู้อยากเห็นแหละครับ หรือว่าคนลาวเนี่ยเขาก็อยากรู้อยากเห็นเหมือนกัน เพราะตอนนี้นะครับพี่น้องครับ จากข้อมูลข่าวสารที่มันได้ออกมาจากทางฟากฝั่งของลาวเนี่ย เราจะไปหาข้อมูลข่าวสารที่เป็นเรื่องที่มันเป็นเรื่องจริงเนี่ยมันยากมาก เพราะสื่อในประเทศลาว ทางฝั่งของกองทัพลาว ทางฝั่งของภาครัฐของลาวเนี่ย เขาจะมีการเข้าไปปิดปากสื่อ ปิดทุกสิ่งทุกอย่างครับ ข่าวที่จะออกมาต้องได้รับการอนุมัติจากทางฟากฝั่งของภาครัฐลาวเท่านั้น เพราะฉะนั้นแล้วนะครับพี่น้องครับ ความน่าเชื่อถือหรือว่าความเป็นจริงที่ออกมาจากปากของสื่อลาวเนี่ย มันจึงไม่มีความน่าเชื่อถือเลย นี่คือสิ่งที่มันเกิดขึ้นนะครับ แล้วทุกวันนี้แหละครับพี่น้องครับ ในพื้นแผ่นดินลาว หลังจากเหตุการณ์ที่มันเกิดขึ้นแล้วเนี่ย มันมีเหตุการณ์อะไรตามมาทีหลังบ้าง นี่คือสิ่งที่เราจะเอามาพูดวันนี้แหละครับพี่น้องครับ ซึ่งจากเหตุการณ์ที่ผ่านมาเนี่ย ข้อมูลข่าวสารล่าสุดนะครับพี่น้องครับ ที่ผมได้รับทราบข้อมูลข่าวสารมาก็คือ หลังจากที่มีเหตุการณ์การปะทะกันแล้วนะครับ บนภูผามนเนี่ย ทางฝั่งของทางภาครัฐลาวหรือว่ากองทัพลาวเนี่ย เขาได้ไปจับกุมชาวม้งในพื้นที่นะครับ ตอนแรกก็จับมาได้คนสองคนแล้วครับ ต่อไปต่อมาก็จับได้สอง สาม สี่ ห้าคนขึ้นมาเรื่อยๆ เพราะเขาอ้างว่าไอ้คนม้งที่อยู่ในพื้นที่นี่แหละ คือตัวการในการที่จะนำกำลังทหาร เพราะเขาคิดว่าไอ้ม้งที่อยู่ในพื้นที่ในเหตุการณ์การปะทะในครั้งนี้นี่แหละ คือคนที่มาปิดล้อมแล้วก็มาถล่มทหารที่อยู่บนภูผามนนะครับ เขาก็เลยต้องมาจับกุมม้งพวกนี้ไปสืบสวน ซึ่งจากเหตุการณ์ต่างๆ เหล่านี้นะครับพี่น้องครับ จากผลการสืบสวนเราก็ไม่รู้ว่ามันเป็นยังไงนะครับ เพราะว่าไอ้เรื่องการสืบสวนของพวกกองทัพลาวเนี่ย เราก็รู้อยู่แล้วว่ามันคงจะเป็นการสืบสวนเนี่ย ถ้าไม่ยอมรับสารภาพมันก็ต้องทำแบบชนิดที่ว่าให้ยอมรับให้ได้ โดยการที่จะไปทำทุกวิถีทางในการที่จะไปเปิดปากคนม้งที่เขาควบคุมตัวมาให้ได้ ซึ่งเมื่อคนม้งเนี่ยโดนการบังคับแบบที่ว่าทนความเจ็บปวดไม่ได้เนี่ย อะไรที่มันเป็นเรื่องที่มันไม่จริงเนี่ย ผมเชื่อได้ว่าไอ้ม้งคนที่มันโดนบังคับ โดนทรมานเนี่ย มันก็จะพูดออกมาครับ แต่ถามว่าไอ้พูดออกมาเนี่ย มันพูดออกมาเพราะเป็นเรื่องจริง หรือว่าพูดออกมาเพราะต้องการที่จะเอาตัวรอด นี่คือสิ่งที่เราสงสัยแหละครับ เพราะหลังจากนั้นเป็นต้นมานะครับพี่น้องครับ หลังจากที่ทางฝั่งของกองทัพลาวเนี่ย ได้ไปจับกุมม้งมาเรียบร้อยแล้วเนี่ย การปฏิบัติการทางทหารก็เกิดขึ้น ซึ่งการปฏิบัติการทางทหารในครั้งนี้นะครับ มันเป็นการปฏิบัติการในชั้นของความลับ เป็นการปกปิด แต่การปกปิดในครั้งนี้มันไม่มีความลับในโลก เพราะสิ่งที่ทางกองทัพลาวเขาได้ทำตอนนี้นะครับ มันก็ได้มีข้อมูลข่าวสารออกมาจากข้อมูลข่าวสารที่ผมได้รับทราบข้อมูลข่าวสารมาก็คือ ทางกองทัพลาวเนี่ยเขามีความเห็นว่า ไอ้ชาวม้งที่อยู่ในหมู่บ้านเจียงตองนี่แหละครับพี่น้องครับ คือกลุ่มชาวม้งที่นำกำลังกันเนี่ยมาปิดล้อมทหารของลาวที่อยู่บนภูผามน และก็ถล่มทหารของลาวจนทำให้ทหารของลาวเสียชีวิต เขาคิดว่าชาวม้งที่อยู่ในหมู่บ้านเจียงตองเนี่ยคือต้นเหตุ คือเป็นกลุ่มกองกำลังใหญ่แหละครับ เมื่อเป็นอย่างนี้เขาก็เลยต้องปฏิบัติการทหารโดยการที่ส่งกำลังทหารเข้ามาปิดล้อมหมู่บ้านม้งในหมู่บ้านเจียงตอง พร้อมกันนั้นแหละครับพี่ๆ น้องๆ ครับ จากข้อมูลข่าวสารที่ผมได้รับทราบข้อมูลข่าวสารมาเพิ่มเติมก็คือ ทหารของลาวเนี่ยได้ไปควบคุมตัว ได้พากันไปจับกุมชาวม้งซึ่งเป็นผู้ชายนะครับ ในหมู่บ้านเจียงตองเนี่ย เข้ามาควบคุมตัวไว้ ຕອນນີ້ນະຄັບ ທັງໝູ່ບ້ານ ຜູ້ຊາຍນະຄັບ ພີ່ໆ ນ້ອງໆ ຄັບ ທີ່ເປັນຜູ້ຊາຍທີ່ເປັນຜູ້ໃຫຍ່ແລ້ວນະຄັບ ເປັນໄວລຸ້ນ ເປັນຜູ້ໃຫຍ່ແລ້ວນີ້ ເຂົາໄປຄວບຄຸມຕົວມາທັງໝູ່ບ້ານ. ຕອນແລກນີ້ 30-40 ຄົນນະຄັບ ທີ່ເຂົາໄປຄວບຄຸມຕົວ ແຕ່ພໍມາຊ່ວງຫຼັງໆ ນີ້ ມີຂ່າວວ່າຄວບຄຸມຕົວມາທັງໝູ່ບ້ານ. ນີ້ຄືສິ່ງທີ່ມັນເກີດຂຶ້ນແລ້ວຄັບ ພີ່ນ້ອງໆ ຄັບ. ແຕ່ທັງນີ້ທີ່ມັນໜ້າສະຫຼົດຫົດຫູ່ໃຈມາກກວ່ານັ້ນກໍຄື ມັນກໍມີຊາວມົ້ງບາງກຸ່ມນະຄັບ ທີ່ເປັນຜູ້ຊາຍໃນໝູ່ບ້ານຈຽງຕອງນີ້ຄັບ ພີ່ໆ ນ້ອງໆ ຄັບ ເຂົາໄມ່ຕ້ອງການທີ່ຈະໃຫ້ທະຫານລາວຄວບຄຸມຕົວ ເພາະວ່າກອງທັບລາວເນີ້ຍ ໃນການທີ່ມາປິດລ້ອມຊາວບ້ານຈຽງຕອງໃນຄັ້ງນີ້ນະຄັບ ມັນເປັນການກະທຳທີ່ມັນໄມ່ຖືກຕ້ອງ. ຊຶ່ງມັນເປັນເຫດການທີ່ທຳໃຫ້ຄົນຊາວມົ້ງທີ່ຢູ່ໃນໝູ່ບ້ານຈຽງຕອງເກີດຄວາມໄມ່ພໍໃຈ ກໍເລີຍໄມ່ຍອມຮັບໃນການທີ່ຈະເຂົ້າມາຖືກຄວບຄຸມຕົວ. ແລ້ວມັນເປັນຢ່າງນີ້ແຫຼະຄັບ ພີ່ໆ ນ້ອງໆ ຄັບ ກອງທັບລາວທີ່ມາປິດລ້ອມບ້ານຈຽງຕອງໃນຄັ້ງນີ້ແຫຼະຄັບ ພີ່ໆ ນ້ອງໆ ຄັບ ມັນກໍເລີຍໃຊ້ມາດຕະການເດັດຂາດ ກໍຄື ຖ້າມົ້ງຄົນໄຫນນະຄັບ ຂັດຂືນ ໄມ່ຍອມທີ່ຈະໂດນຄວບຄຸມຕົວມາ ມັນກໍເປົ່າຖິ້ງເລີຍຄັບ ພີ່ໆ ນ້ອງໆ ຄັບ ເອົາໄປທຳປຸຍ. ຊຶ່ງການທີ່ມັນໄດ້ເອົາຊາວມົ້ງໄປທຳປຸຍເນີ້ຍຄັບ ພີ່ໆ ນ້ອງໆ ຄັບ ມັນເກີດຂຶ້ນຫຼາຍຄັ້ງ ແລ້ວກໍຫຼາຍຫົນ ແລ້ວກໍຫຼາຍຄົນ. ມັນມີຫຼັກຖານທີ່ແຊອອກມາຕາມສື່ໂຊຊຽວຄັບ ຊຶ່ງມັນກໍທຳໃຫ້ຊາວມົ້ງໃນພື້ນທີ່ປະເທດລາວຕອນນີ້ເນີ້ຍ ເມື່ອໄດ້ຮັບຊາບຂໍ້ມູນຂ່າວສານແບບນີ້ຂຶ້ນມາເນີ້ຍ ມັນທຳໃຫ້ຊາວມົ້ງໃນພື້ນທີ່ເລີ່ມໃນການທີ່ຈະຄິດຕໍ່ຕ້ານພາກລັດຂອງລາວ. ເພາະຊາວມົ້ງໃນພື້ນທີ່ນີ້ ເຂົາມີຄວາມຄິດເຫັນວ່າ ເຂົາໂດນພາກລັດຂອງລາວກັ່ນແກ້ງ. ພາກລັດຂອງລາວນີ້ມີຄວາມຄິດສະເໝີນະຄັບວ່າ ໄອ້ຊາວມົ້ງທີ່ຢູ່ໃນ ສປປ ລາວນະ ມັນໄມ່ໃຊ່ຄົນລາວ ແຕ່ມັນເປັນກຸ່ມຂອງຜູ້ຕໍ່ຕ້ານ ມັນເປັນລູກຫຼານຂອງນາຍພົນວັງເປົາ. ເພາະສະນັ້ນແລ້ວ ກຸ່ມຊາວມົ້ງຈຶ່ງໄມ່ໄດ້ຮັບການປະຕິບັດທີ່ເທົ່າທຽມກັບຄົນລາວໃນພື້ນທີ່. ພູດງ່າຍໆ ກໍຄືກຸ່ມຊາວມົ້ງເປັນກຸ່ມທີ່ທາງຝັ່ງຂອງທາງການລາວນີ້ ເຂົາມອງວ່າເປັນກຸ່ມທີ່ຄິດທໍລະຍົດນະຄັບ ເປັນກຸ່ມທີ່ຫັກຫຼັງ. ນີ້ຄືສິ່ງທີ່ມັນເກີດຂຶ້ນ ແລະ ຈາກເລື່ອງລາວທີ່ຜົມໄດ້ນຳມາພູດເນີ້ຍຄັບ ພີ່ໆ ນ້ອງໆ ຄັບ ຕອນນີ້ຄັບ ຈາກຂໍ້ມູນຂ່າວສານທີ່ຜົມໄດ້ຮັບຊາບຂໍ້ມູນຂ່າວສານມາອີກກໍຄື ແຜ່ນດິນລາວມີແວວທຳທ່າວ່າຈະເດືອດຄັບ ຈະລຸກເປັນໄຟ ເພາະເກີດຈາກນ້ຳມືຂອງກອງທັບລາວ ຈາກພາກລັດຂອງລາວເອງ. ລຸກເປັນໄຟຍັງໄງຄັບ? ຊຶ່ງຈາກຂໍ້ມູນຂ່າວສານທີ່ຜົມໄດ້ຮັບຊາບຂໍ້ມູນຂ່າວສານເພີ່ມເຕີມມາກໍຄື ຕອນນີ້ຄົນມົ້ງທັງແຜ່ນດິນນະຄັບ ເລີ່ມໃນການທີ່ຈະລຸກຂຶ້ນມາຕັ້ງເປັນກຸ່ມກອງລັງຂຶ້ນມາໃໝ່. ຊຶ່ງໃນອະດີດນີ້ ມົ້ງໃນປະເທດລາວນີ້ ເຄີຍມີກຸ່ມກອງທັບມົ້ງຂຶ້ນມານະຄັບ ໃນສະໄໝທີ່ທາງຝັ່ງຂອງປະເທດລາວເຂົາແຕກແຍກກັນ ແລ້ວທາງຝັ່ງຂອງກຸ່ມຄົນລາວທີ່ໄປຊອບ ຫຼືວ່າໄປນັບເອົາຄອມມູນິດມາເປັນຍາດນີ້ ໄດ້ໄປນຳເອົາທະຫານຫວຽດນາມມາຢຽບໃນພື້ນແຜ່ນດິນລາວນີ້ ກຸ່ມກອງທັບມົ້ງໄດ້ເກີດຂຶ້ນມາ ໂດຍພາຍໃຕ້ການນຳຂອງນາຍພົນວັງເປົາ. ຊຶ່ງຕອນນັ້ນກຸ່ມກອງທັບມົ້ງເນີ້ຍ ເຂົາໄດ້ຕໍ່ສູ້ເພື່ອພື້ນແຜ່ນດິນລາວນະຄັບ ຕໍ່ສູ້ໃນນາມຂອງເຈົ້າຂອງປະເທດທີ່ເຂົ້າຂ້າງກັບທາງຝ່າຍກະສັດ. ຕອນນັ້ນພັກຄອມມູນິດແຫ່ງປະເທດລາວເນີ້ຍ ຍັງໄມ່ໄດ້ເປັນເຈົ້າຂອງປະເທດນະຄັບ ເປັນພຽງແຄ່ຜູ້ລຸກລານເຂົ້າມາປຸ້ນຊິງເອົາປະເທດຂອງເຂົາໄປນະຄັບ. ແລ້ວເມື່ອເປັນຢ່າງນີ້ແຫຼະຄັບ ພີ່ນ້ອງຄັບ ເມື່ອເຫດການສະຫງົບ ຊາວມົ້ງທີ່ຈັບອາວຸດຮ່ວມກັນຕໍ່ສູ້ກັບທາງຝັ່ງຂອງກະສັດລາວເນີ້ຍ ກໍຕ້ອງມາຕົກຢູ່ພາຍໃຕ້ອຳນາດຂອງພັກຄອມມູນິດ. ຊຶ່ງພັກຄອມມູນິດເນີ້ຍ ກໍໄມ່ເຄີຍທີ່ຈະໄວ້ເນື້ອເຊື່ອໃຈກອງທັບມົ້ງຄັບ. ທາງພັກຄອມມູນິດແຫ່ງປະເທດລາວກໍຕ້ອງໃຊ້ມາດຕະການໃນການທີ່ຈະມາຂົ່ມຂູ່ ມາກົດຫົວມົ້ງມາໂດຍຕະຫຼອດ. ຊຶ່ງທຸກສິ່ງທຸກຢ່າງທີ່ມັນເກີດຂຶ້ນເນີ້ຍ ທາງຝັ່ງຂອງພາກລັດຂອງລາວ ທາງຝັ່ງຂອງກອງທັບລາວເນີ້ຍ ເຂົາຈະພະຍາຍາມໂຍນຄວາມຜິດຕ່າງໆທີ່ເກີດຂຶ້ນທຸກສິ່ງທຸກຢ່າງນີ້ໃຫ້ກັບມົ້ງມາໂດຍຕະຫຼອດ ແລ້ວກໍໂຍນຄວາມຜິດຄົນທີ່ຢູ່ເບື້ອງຫຼັງ ຄົນທີ່ສະໜັບສະໜູນຕົວການກໍຄືຄົນໄທ ປະເທດໄທ. ເຂົາຈະໂຍນເລື່ອງລາວແບບນີ້ມາໂດຍຕະຫຼອດຄັບ. ແຕ່ຈາກເຫດການທີ່ມັນເກີດຂຶ້ນທີ່ໝູ່ບ້ານຈຽງຕອງນີ້ຄັບ ພີ່ໆ ຄັບ ຕອນເນີ້ຍແຜ່ນດິນລາວເນີ້ຍ ມັນກຳລັງຈະເດືອດ ມັນກຳລັງຈະລະອຸ. ເພາະຂໍ້ມູນຂ່າວສານຈາກທາງຟາກຝັ່ງຂອງລາວເນີ້ຍ ຕອນນີ້ນະຄັບ ທີ່ຜົມໄດ້ຮັບຊາບຂໍ້ມູນຂ່າວສານມາກໍຄື ທາງຝັ່ງຂອງຄົນມົ້ງໃນພື້ນທີ່ທາງຝັ່ງຂອງ ສປປ ລາວ ຕຽມຕົວໃນການທີ່ຈະລຸກຮືຂຶ້ນມາຕໍ່ຕ້ານ. ກຸ່ມໄວລຸ້ນ ກຸ່ມຄົນໄວທຳງານ ກຸ່ມຄົນໄວຜູ້ໃຫຍ່ ຕອນນີ້ລວມກຸ່ມກັນເປັນໝື່ນນະຄັບ ພີ່ນ້ອງຄັບ. ແຕ່ເປັນການລວມກຸ່ມກັນໃນທາງລັບ. ການລວມກຸ່ມໃນຄັ້ງນີ້ເພື່ອທີ່ຈະເປັນການຮຽກຮ້ອງຄວາມຍຸຕິທຳ ທວງຄືນຄວາມຖືກຕ້ອງໃຫ້ກັບຄົນມົ້ງ. ຊຶ່ງຕອນນີ້ແຫຼະຄັບ ພີ່ໆ ຄັບ ມັນເປັນສະຖານະການທີ່ທາງຝັ່ງຂອງທາງການລາວກຳລັງເຝົ້າຈັບຕາມອງດູເປັນຢ່າງມາກ ເພາະທາງຝັ່ງຂອງທາງການລາວເຂົາກໍຮູ້ຢູ່ແລ້ວວ່າ ການທີ່ເຂົາໄດ້ໄປປິດລ້ອມໝູ່ບ້ານຈຽງຕອງໃນຄັ້ງນີ້ ແລ້ວກໍໄປຄວບຄຸມຕົວຜູ້ຊາຍໃນໝູ່ບ້ານຈຽງຕອງມາທັງໝູ່ບ້ານເນີ້ຍ ຜົນກະທົບທີ່ຈະຕາມມານີ້ ມັນຕ້ອງຍິ່ງໃຫຍ່ແນ່ນອນ. ซึ่งหมายถึงทุนจีนสีเทาในเมืองไทยนั้นเนี่ย ก็เกี่ยวข้องกับเรื่องของยาเสพติดและเรื่องของการฟอกเงิน ທັງໆທີ່ຈິງໆແລ້ວເຈົ້າເຫວີຍນັ້ນເນີ່ຍໄມ່ໄດ້ກ່ຽວຂ້ອງກັບຄິງໂຣມັນແລ້ວນະຄັບ ແລະເຈົ້າຕົວເອງກໍປະຕິເສດວ່າເຂົາໄມ່ໄດ້ກ່ຽວຂ້ອງກັບເລື່ອງສີດຳຫຼືວ່າສີເທົາໃດໆທັງສິ້ນ ເຂົາຄືຜູ້ທີ່ຈະມາພັດທະນາພື້ນທີ່ທີ່ຮຽກກັນວ່າເຂດເສດຖະກິດພິເສດສາມຫຼ່ຽມຄຳນະຄັບ. ຄຸນຈິລາພອນ ທີມຂ່າວຂອງ The Exit ເນີ່ຍນະຄັບ ໄດ້ໄປສຳພາດພິເສດເຈົ້າເຫວີຍເຖິງທີ່ຖິ່ນຂອງເຂົາເລີຍນະຄັບ ແລະນອກຈາກການສຳພາດແລ້ວກໍຍັງໄປສັງເກດການໃນພື້ນທີ່ຕ່າງໆທີ່ນັ້ນ. ແລ້ວເຮົາຈະມາຟັງຈາກຄຸນຈິລາພອນນະຄັບວ່າໄປພົບອະໄລທີ່ນັ້ນບ້າງ. ຄຸນຈິລາພອນຄັບ ໃຄໆກໍຮຽກເຈົ້າເຫວີຍວ່າເປັນຢ່າງນັ້ນເປັນຢ່າງນີ້. ຖ້າຈະຖາມຄຸນຈິລາພອນວ່າເຈົ້າເຫວີຍເປັນໃຄ ຄຸນຈິລາພອນຈະມີຄຳຕອບວ່າຢ່າງໃດຄັບ ຫຼັງຈາກທີ່ໄດ້ໄປພົບແລ້ວກໍໄປຄຸຍກັບເຂົາ? ຖ້າຖາມວ່າເຈົ້າເຫວີຍເປັນໃຄ ສຳລັບຈິທີ່ໄດ້ໄປພົບກັບເຂົາໂດຍສ່ວນຕົວ ໃນບົດບາດທີ່ເຂົາເປີດເຜີຍຢ່າງຊັດເຈນເລີຍນະຄະ ກໍຄືເປັນນັກລົງທຶນ ເຖິງແມ້ວ່າຈະໄວ 71 ປີແລ້ວກໍຕາມນະຄະ ແຕ່ວ່າຍັງແຂງແຮງ ໄມ່ເໝືອນຄົນທີ່ມີອາຍຸມາກເລີຍ ແລ້ວກໍຈະສັງເກດເຫັນວ່າເຂົາໃສ່ໃຈໃນທຸກລາຍລະອຽດທີ່ເກີດຂຶ້ນໃນເຂດເສດຖະກິດພິເສດສາມຫຼ່ຽມຄຳ ທຳໃຫ້ໄມ່ແປກໃຈເລີຍວ່າຕຳແໜ່ງປະທານສະພາບໍລິຫານເຂດເສດຖະກິດພິເສດສາມຫຼ່ຽມຄຳ ທຳໄມເຖິງເປັນຂອງຄຸນເຈົ້າເຫວີຍ. ຄັບ ຖ້າຢ່າງນັ້ນແລ້ວທຳໄມຈຶ່ງມີປາກົດຕະການຕ່າງໆທີ່ກ່ຽວຂ້ອງກັບເຈົ້າເຫວີຍ? ເຊັ່ນ ສະຫະລັດອາເມລິກາກໍບອກວ່າເຂົາເປັນບຸກຄົນທີ່ກ່ຽວຂ້ອງກັບເລື່ອງໜັກໆ ເລື່ອງໄມ່ດີທັງນັ້ນ ໄມ່ວ່າຈະເປັນເລື່ອງຂອງຢາເສບຕິດ. ຄຸນຊູວິດກໍມາພູດວ່າເຂົາກ່ຽວຂ້ອງກັບທຸນຈີນສີເທົາ ຊຶ່ງກໍໝາຍເຖິງເລື່ອງທຳນອງນີ້ແຫຼະນະຄັບ ເພາະວ່າທຸນຈີນສີເທົາກ່ຽວກັບເລື່ອງຢາເສບຕິດ ເລື່ອງຂອງການຟອກເງິນ. ຊູວິດກ່າວຫາວ່າເຈົ້າເຫວີຍກ່ຽວຂ້ອງກັບທຸນຈີນສີເທົາ ກໍທຳໃຫ້ຄົນຄິດວ່າເຈົ້າເຫວີຍໄປກ່ຽວຂ້ອງກັບຕົງນັ້ນ. ຄຸນຈິລາພອນຟັງແລ້ວເນີ່ຍ ໃຫ້ນ້ຳໜັກກັບທາງຄຸນຊູວິດ ກັບທາງອາເມລິກາ ຫຼືວ່າເຈົ້າເຫວີຍ ຊຶ່ງເຂົາປະຕິເສດມາໂດຍຕະຫຼອດຄັບວ່າເຂົາໄມ່ໄດ້ກ່ຽວຂ້ອງ? ຄຳຖາມເຫຼົ່ານີ້ຈິກໍໄດ້ນຳໄປຖາມຄຸນເຈົ້າເຫວີຍເໝືອນກັນ ດ້ວຍຕົວເອງ. ສິ່ງທີ່ເຂົາຕອບມາກໍຄື ເຂົາບອກວ່າມັນເປັນເລື່ອງງ່າຍທີ່ໄມ່ວ່າອະໄລຈະເກີດຂຶ້ນ ສົບລອຍນ້ຳ ພົບຢາເສບຕິດ ຈັບຢາເສບຕິດໄດ້ລັອດເຍີະໆ ຫຼືພົບການຄ້າມະນຸດ ຄ້າສັດປ່າ ອະໄລກໍຕາມໃນພື້ນທີ່ສາມຫຼ່ຽມທອງຄຳ ຊຶ່ງເປັນຮອຍຕໍ່ສາມປະເທດ ມັນງ່າຍທີ່ຈະບອກວ່າເປັນຝີມືຂອງເຈົ້າເຫວີຍ. ທີ່ເຂົາໃຫ້ສຳພາດເຮົາມານະຄະ ແລ້ວເຂົາກໍບອກວ່າ ແຕ່ເຂົາໄມ່ສົນໃຈ ເພາະເຂົາຮູ້ດີວ່າເຂົາໄມ່ໄດ້ທຳ ແລ້ວກໍເຂົາຈະພິສູດໃຫ້ເຫັນເອງວ່າເຂົາທຳອະໄລຢູ່. ນັ້ນກໍຄືການລົງທຶນຂະໜາດໃຫຍ່ໃນພື້ນທີ່ເຂດເສດຖະກິດພິເສດໃຊ່ໄໝຄະ? ເຮົາຕ້ອງມາໄລ່ລຽງກັນວ່າ ພື້ນທີ່ສາມຫຼ່ຽມທອງຄຳຕອນແລກໄມ່ມີອະໄລເລີຍ ຈົນກະທັ່ງເກີດການລົງທຶນຂະໜາດໃຫຍ່ໂດຍບໍລິສັດດອກງິ້ວຄຳ ແລະ ພັນທະມິດ. ຄ່ະ ພໍປະມານປີ 2552 ເນີ່ຍ ເຂົາກໍໄດ້ເປີດແລນມາກແຫ່ງແລກໃຊ່ໄໝຄະ? ຊື່ວ່າກາສິໂນຄິງສ໌ໂຣມັນ ຊຶ່ງກາຍເປັນຊື່ທີ່ຕິດປາກຄົນໄທມາຈົນເຖິງວັນນີ້ ເພາະທຸກຄົນກໍຈະນຶກເຖິງອອກວ່າ ອໍ ຄິງສ໌ໂຣມັນ ຕົງສາມຫຼ່ຽມທອງຄຳ ມັນຈົນກາຍເປັນແບຣນແບຣນໜຶ່ງຂອງພື້ນທີ່ນັ້ນໄປແລ້ວ. ເຖິງແມ້ວ່າຕອນເນີ້ຍຈະຖືກຂາຍຕໍ່ໃຫ້ກັບກຸ່ມທຶນຂອງສິງກະໂປ ແລ້ວກໍປ່ຽນໄປອີກຊື່ໜຶ່ງໃຊ່ໄໝຄະ? ພໍເຂົາເປີດກາສິໂນໃນປີປະມານ 2552 ມັນກາຍເປັນເປົ້າໝາຍໃນການຈັບຕາມອງຂອງນານາຊາດ ເພາະວ່າພື້ນທີ່ສາມຫຼ່ຽມທອງຄຳໄມ່ໄດ້ມີຊື່ສຽງທີ່ດີຢູ່ເດີມ. ຄັບ ເວລາພູດເຖິງເລື່ອງຂອງຢາເສບຕິດ ກໍພູດເຖິງເລື່ອງຂອງສາມຫຼ່ຽມທອງຄຳແຫຼະນະຄັບ ຜູ້ຄົນກໍພູດກັນມາຕະຫຼອດຄັບ. ເພາະວ່າທີ່ນີ້ເປັນສູນກາງການຄ້າ ແລະ ການຜະລິດຢາເສບຕິດຂະໜາດໃຫຍ່ແຫ່ງໜຶ່ງຂອງໂລກ ຖືກໄໝຄະ? ການທີ່ມີກາສິໂນ ແລ້ວກໍເກີດເຂດເສດຖະກິດພິເສດທີ່ໃຫ້ອຳນາດເອກະຊົນເກືອບຈະ 100% ໃນການລົງທຶນ ແລະ ພັດທະນາ ແລ້ວເອກະຊົນຄົນນັ້ນກໍເປັນບໍລິສັດຈາກປະເທດຈີນ. ມັນກໍເລີຍທຳໃຫ້ເກີດການຂະຫຍັບຈັບຕາມອງຈາກນານາຊາດ ວ່າພື້ນທີ່ເນີ້ຍມັນກຳລັງຈະເປັນອະໄລກັນແນ່ ແລ້ວກິດຈະການແລກທີ່ເປັນແລນມາກຂອງທີ່ເນີ້ຍ ມັນກໍຄືກາສິໂນ. ຕອນນັ້ນກໍມີຄຳຖະແຫຼງ ຫຼື ການປະກາດ ຫຼື ການຖະແຫຼງຂ່າວຂອງຫຼາຍອົງກອນ ໜຶ່ງໃນນັ້ນກໍຄື UNODC ເຂົາໄມ່ໄດ້ເຈາະຈົງທີ່ຄິງສ໌ໂຣມັນເປັນພິເສດ ແຕ່ເຂົາບອກວ່າ ໄອ້ກາສິໂນທີ່ມັນເກີດຂຶ້ນໃນຮອບຊາຍແດນປະເທດໄທອະຄ່ະ ໄມ່ວ່າຈະເປັນກາສິໂນນັ້ນຢູ່ໃນມຽນມາ ຫຼື ປະເທດລາວ ມີໄວ້ສຳລັບການຟອກເງິນໃຫ້ກັບກຸ່ມຂະບວນການຄ້າຢາເສບຕິດ ຊຶ່ງມີປະລິມານເງິນທີ່ເຍີະມາກ ແລ້ວກໍຖືວ່າຢາກຈະໃຫ້ພູມິພາກອາຊຽນເນີ້ຍ ເລີ່ມອອກມາດຕະການທີ່ກຳຊັບດູແລເລື່ອງນີ້ ເພາະໄມ່ງັ້ນມັນຈະກາຍເປັນບັນຫາໃຫຍ່ໃນອະນາຄົດ. ໄມ່ແນ່ໃຈວ່າກ່ຽວຂ້ອງກັນຫຼືໄມ່ ຫຼັງຈາກນັ້ນເນີ້ຍ ມັນກໍມີຄຳສັ່ງຂອງສຳນັກງານ OFAC ຊຶ່ງຂຶ້ນກັບກະຊວງການຄັງຂອງສະຫະລັດອະຄ່ະ ອອກມາດຕະການແຊງຊັນ ກາສິໂນຄິງສ໌ໂຣມັນ ລວມເຖິງບໍລິສັດຄິງສ໌ໂຣມັນ ແລ້ວກໍບໍລິສັດອື່ນໆທີ່ຢູ່ໃນການຈົດທະບຽນຂອງຄຸນເຈົ້າເຫວີຍ ຄັບ ຊຶ່ງມັນເປັນມາດຕະການຄວ່ຳບາດທາງການເງິນຢ່າງໜຶ່ງ ໃຊ່ ຄັບ ແລ້ວໂດຍທີ່ບອກວ່າ ໂດຍກ່າວຫາວ່າ ການທີ່ເຂົາຕ້ອງອອກມາດຕະການນີ້ຂຶ້ນມາເພື່ອຍັບຍັ້ງການໄຫຼໝູນວຽນຂອງເງິນໃນກຸ່ມອາຊະຍາກຳຂ້າມຊາດ ຊຶ່ງກ່ຽວຂ້ອງກັບກາສິໂນຄິງສ໌ໂຣມັນ ທີນີ້ການທີ່ມີເປັນນັກລົງທຶນໃຫຍ່ ແລ້ວກໍເປັນເມືອງຊາຍແດນ ມັນຕ້ອງມີອະໄລກ່ຽວພັນກັບພື້ນທີ່ທີ່ຕິດໆກັນ ເຂົາມີຄວາມສຳພັນຍັງໄງກັບກຸ່ມໄຫນຢ່າງໄລໃນປະເທດໄທບ້າງໄໝ? ທີ່ຜ່ານມາເນີ້ຍ ເຮົາກໍຈະເຫັນການຢ້ຽມເຢືອນ ຄັບ ຂອງກຸ່ມນັກທຸລະກິດເອກະຊົນຂອງໄທຫຼາຍກຸ່ມ ຄັບ ແຕ່ວ່າເປັນກຸ່ມທີ່ທຳທຸລະກິດຖືກຕ້ອງນະຄະ ຄັບ ເພາະວ່າເຂົາກໍເຫັນໂອກາດວ່າສາມຫຼ່ຽມທອງຄຳ ເຂດເສດຖະກິດພິເສດສາມຫຼ່ຽມຄຳເນີ້ຍ ມັນໜ້າຈະເປັນແຫຼ່ງຄ້າ ແຫຼ່ງຂາຍ ແຫຼ່ງທີ່ໄທສາມາດສົ່ງອາຫານ ສາມາດສົ່ງສິນຄ້າ ແລະ ບໍລິການ ສາມາດຈະເຊື່ອມຕໍ່ໂລຈິສຕິກລະຫວ່າງກັນ ແລ້ວທຳໃຫ້ໄທເນີ້ຍໄດ້ປະໂຫຍດທາງການຄ້າ ແລ້ວກໍເຂົ້າໃຈວ່າກຸ່ມເອກະຊົນທາງຊຽງລາຍເນີ້ຍ ພະຍາຍາມຮຽກຮ້ອງໃຫ້ປະເທດໄທສ້າງສະພານເຊື່ອມ ຄັບ ຊຶ່ງຕອນນີ້ຍັງໄມ່ເກີດຂຶ້ນ ຄັບ ໂດຍຫວັງວ່າຈະສ້າງຄວາມຈະເລີນ ແລ້ວກໍເຮົາຈະມີລາຍໄດ້ຈາກການຄ້າຂາຍຊາຍແດນ ແຕ່ດ້ວຍບໍລິບົດທີ່ມັນປ່ຽນແປງໄປ ມີລົດໄຟຄວາມເລັວສູງຈາກຈີນມາເຖິງລາວ ມີເມືອງຂະໜາດໃຫຍ່ ຊຶ່ງແນ່ນອນເຂົາຕ້ອງພະຍາຍາມທີ່ຈະເພິ່ງຕົນເອງໃນທຸກໆດ້ານ ຄຸນຈິລາພອນມອງວ່າສິ່ງນັ້ນເນີ້ຍ ມັນຈະກໍ່ໃຫ້ເກີດປະໂຫຍດໂພດຜົນອະໄລກັບປະເທດໄທບ້າງໄໝ? ເອົາແຄ່ເມືອງຊາຍແດນກ່ອນ ເອົາຊຽງລາຍ ຊຽງແສນ ທີ່ຢູ່ຝັ່ງຕົງກັນຂ້າມກັນນີ້ແຫຼະ ຕອນນີ້ເຮົາຍັງເຫັນວ່າເຂົາຍັງເພິ່ງພາພວກອາຫານ ສິນຄ້າບາງຢ່າງ ອຸປະກອນກໍ່ສ້າງບາງຊະນິດ ຄັບ ຈາກຝັ່ງໄທກໍຕ້ອງຂົນຂຶ້ນເຮືອຂ້າມແມ່ນ້ຳໂຂງໄປໃຊ່ໄໝຄະ? ຄັບ ແລ້ວກໍ ແຕ່ຢ່າງຕອນທີ່ຈິໄປທຳເລື່ອງສະໜາມບິນບໍ່ແກ້ວນະ ຄັບ ທີ່ກຳລັງຈະເປີດ ທີ່ກຳລັງຈະເປີດປາຍປີນີ້ໃຊ່ໄໝຄະ? ອຸປະກອນກໍ່ສ້າງສ່ວນໃຫຍ່ອະຄ່ະ 90% ຍັງໄມ່ລວມເຖິງອຸປະກອນທາງເທັກນິກນະຄະ ທີ່ນຳເຂົ້າຈາກຢູໂຣບເນີ້ຍ ອັນນັ້ນໄມ່ກ່ຽວ ຄັບ ແຕ່ອຸປະກອນກໍ່ສ້າງພວກກະຈົກ ເຫຼັກ ທຸກຢ່າງມາຈາກຈີນ ຄັບ ເກືອບ 100% ຄັບ ໂດຍທີ່ຂົນສົ່ງຜ່ານທາງຫຼວງ R3A R3A ຄັບ ຄ່ະ ແລ້ວກໍພໍມີລົດໄຟຄວາມເລັວສູງ ກໍທຳໃຫ້ການຂົນຖ່າຍແຮງງານຈາກປະເທດຈີນທີ່ເປັນຊ່າງຝີມືສະກິລອະຄ່ະ ມີທັກສະງ່າຍຂຶ້ນ ອັນນີ້ກໍເປັນຢ່າງໜຶ່ງຢ່າງທີ່ເຮົາເຫັນໃຊ່ໄໝຄະ? ຄັບ ແລ້ວກໍຕົວເມືອງເນີ້ຍທີ່ຈິໄປ ໄມ່ໃຊ່ວ່າເປັນຄົນທ້ອງຖິ່ນອາໄສຢູ່ນະຄະ ຄັບ ເຮົາພົບຄົນທີ່ພູດພາສາຈີນ ຊຶ່ງຈິໄມ່ສາມາດກາຣັນຕີໄດ້ວ່າເປັນຄົນຈີນ ຫຼືວ່າຄົນຮົງກົງ ມາເກົາ ມາເລ ສິງກະໂປ ແຕ່ວ່າເປັນຄົນທີ່ພູດພາສາຈີນເສຍສ່ວນໃຫຍ່ ຄັບ ຊຶ່ງສ່ວນໃຫຍ່ກໍເດີນທາງຜ່ານປະເທດໄທ ແລ້ວກໍເຂົ້າມາທີ່ເມືອງ ຫຼືອາໄສລົດໄຟຄວາມເລັວສູງ ທາງຫຼວງ R3A ເຂົ້າມາ ຄ່ະ ອີກປະເດັນໜຶ່ງຄັບ ທີ່ພູດກັນຢູ່ເລື່ອງຂອງພວກສະແກມເມີ ຫຼືພວກທີ່ຈະເປັນຄົນທີ່ທຳອະໄລໄມ່ດີໄມ່ດີກ່ຽວກັບດິຈິຕອລ ຫຼືອອນລາຍຕ່າງໆເນີ້ຍ ຕາມຂໍ້ກ່າວຫານະ ຄຸນຈິລາພອນໄປທີ່ນັ້ນເນີ້ຍ ເຫັນອະໄລທີ່ກ່ຽວພັນອະໄລກັບເລື່ອງນີ້ບ້າງໄໝ? ເອົາຕັ້ງແຕ່ເລີ່ມແລກເລີຍນະຄະ ຄັບ ກ່ອນທີ່ຈິຈະຂ້າມໄປທີ່ເຂດເສດຖະກິດພິເສດ ຈິຕ້ອງປະທັບລົງຕາຕົງ ຕມ. ໄທ ຄັບ ເຮົາເຫັນປ້າຍຕັ້ງແຕ່ ຕມ. ໄທເລີຍຄ່ະ ເປັນທັງພາສາລາວ ແລະ ພາສາໄທ ບອກວ່າ ແລ້ວມີພາສາອັງກິດດ້ວຍວ່າ ຄັບ ລະວັງຖືກຫຼອກໄປທຳງານທີ່ເຂດເສດຖະກິດພິເສດ ລະວັງຖືກຫຼອກໄປທຳງານ ແລະ ຖືກຄ້າມະນຸດ ຄືມີປ້າຍຕັ້ງແຕ່ທາງເຂົ້າ ຄັບ ຍັນທ່າເຮືອ ຄັບ ຄືແບບປ້າຍເຍີະມາກ ຄັບ ອັນນີ້ເປັນສິ່ງໜຶ່ງທີ່ອາດຈະເປັນຂໍ້ສັງເກດວ່າ ຄັບ ມັນມີບັນຫານີ້ເກີດຂຶ້ນຈິງ ຕ້ອງເຕືອນກັນ ຊັດໆເລີຍ ໃຊ່ ແລ້ວ ຫຼືແມ້ແຕ່ແບບຈິແຕ້ມພາສປອດເນີ້ຍ ຕມ. ກໍຈະແບບມີໃບປິວເລັກໆອະຄ່ະ ຄັບ ແນບມາວ່າ ຖ້າຄຸນຕ້ອງການຄວາມຊ່ວຍເຫຼືອ ແລ້ວຄຸນຢູ່ທີ່ເມືອງເຂດເສດຖະກິດພິເສດສາມຫຼ່ຽມຄຳ ໃຫ້ຄຸນຕິດຕໍ່ກົງສຸນໄທ ອະໄລຍັງໄງ ຄັບ ຄືແບບມີຄຳແນະນຳລະອຽດມາກ ຄັບ ອັນເນີ້ຍກໍເປັນສິ່ງໜຶ່ງທີ່ເຂົາພະຍາຍາມໃຫ້ຂໍ້ມູນກັບຜູ້ເດີນທາງ ຄັບ ເພາະວ່າກໍມີຄົນໄທຈຳນວນມາກທີ່ເດີນທາງໄປທຳງານ ຄັບ ແຕ່ວ່າຍ້ອນກັບໄປຕົ້ນປີ 65 ຄ່ະ ຄັບ ເຮົາກໍຈະພົບວ່າມີການຊ່ວຍເຫຼືອຄົນໄທ ຄັບ ຢ່າງນ້ອຍ 113 ຄົນ ເທົ່າທີ່ຈິມີຂໍ້ມູນນະຄະ ແຕ່ວ່າໄມ່ມີລາຍໃດທີ່ຖືກຄັດກຣອງວ່າເປັນເຫຍື່ອຄ້າມະນຸດນະຄະ ຄັບ ສ່ວນໃຫຍ່ຈະບອກວ່າຖືກຫຼອກໄປທຳງານເປັນແອດມິນເວັບໄຊພະນັນອອນລາຍ ຄັບ ຖືກຫຼອກໄປທຳງານແກັງຄອລເຊັນເຕີ ຄັບ ແລ້ວເມື່ອເດືອນທັນວາຄົມທີ່ຜ່ານມາ ຈິກໍໄດ້ມີໂອກາດສຳພາດທາງຕຳຫຼວດໄຊເບີ ເຂົາກໍບອກວ່າ ເຂົາພົບ IP address ທີ່ໃຊ້ຊິມກາດໄທ ครับ แล้วก็เข้ามาสแกมคนไทยในประเทศเรา ก็คือเหมือนกับว่าใช้สัญญาณโทรศัพท์ข้ามแดนนะคะ ครับ เข้ามาสแกมคนไทยในลักษณะไฮบริดสแกม ก็คือหลอกให้รู้จัก หลอกให้รัก แล้วก็ไปลงทุนในสกุลเงินดิจิทัล แล้วเขาพบว่า IP address เนี่ย มันอยู่ในเขตเศรษฐกิจพิเศษสามเหลี่ยมคำ ครับ อันนี้คือข้อมูลที่เราเคยสัมภาษณ์เมื่อธันวาคม ครับ เราก็เลยเอาคำถามทุกอย่างเนี่ยค่ะ ไปถามกับคุณเจ้าเหวย ครับ ว่าปัญหาสแกมเมอร์เนี่ยมันยังไง ครับ มันเกิดขึ้นจริงไหม แล้วเขาทำยังไงกับมัน สิ่งที่เขาให้สัมภาษณ์ก็คือเขาบอกว่า เขายอมรับว่าในช่วงปีที่ผ่านมา ครับ เมืองเติบโตเร็วเกินไป ฮะ จนเขาไม่สามารถดูแลได้ทั่วถึง ครับ ตอนเนี้ยก็เลยร่วมมือกับทางกระทรวงป้องกันความสงบของประเทศลาว ซึ่งก็จะมีเจ้าหน้าที่ทั้งหน่วยงานทหารและตำรวจอยู่ในกระทรวงนั้นใช่ไหมคะ ครับ เข้ามาช่วยกันตรวจตราบริษัท แล้วก็ตึกต่างๆ ที่เปิดธุรกิจในเขตอะค่ะ ครับ ว่าทำอะไรอะไรยังไง เพื่อสแกนดูว่ามีสแกมเมอร์หรือไม่ ครับ แล้วเขาก็บอกว่าสแกมเมอร์น่ะเป็นสิ่งต้องห้าม ก็คือไม่อนุญาตเลย ซึ่งต่างจากคาสิโนและการพนันออนไลน์ ซึ่งเป็นสิ่งที่อนุญาตถูกต้อง ครับ ท่านผู้ชมครับ เราพอจะเห็นภาพของเขตเศรษฐกิจพิเศษสามเหลี่ยมคำนะครับ ชื่อเป็นทางการเรียกอย่างนั้นนะครับ ตั้งอยู่ในสามเหลี่ยมทองคำ อันนี้เป็นชื่อที่คนไทยเรียกนะครับ จ้าวเหวยเนี่ยเป็นผู้นำเบอร์หนึ่งในพื้นที่นั้นนะครับ ในเขตเศรษฐกิจพิเศษที่ว่านี้ เขาทำอะไรบ้าง แล้วเขาก็คิดเขาเห็นอย่างไรในที่ตรงนั้น สะท้อนผ่านคุณจิรพรไปแล้วนะครับ ในการสัมภาษณ์พิเศษ และคุณจิรพรก็สะท้อนรอบด้านทั้งเรื่องของข้อกล่าวหาต่างๆ แล้วก็โอกาสหรือว่าปัญหาที่อาจจะเกิดขึ้นในอนาคตที่เขตเศรษฐ คือเพจสอดรู้สอดเห็นนี่แหละครับ ซึ่งเพจต่างๆ เหล่านี้ เขาพยายามที่จะบิดเบือนความเป็นจริงในเหตุการณ์ที่มันเกิดขึ้นในผืนแผ่นดินลาวนะครับ เขาพยายามที่จะโยนความผิดที่เกิดขึ้นในประเทศลาว ให้ประเทศไทยเป็นผู้รับผิดชอบ และก็ประเทศไทยเป็นผู้อยู่เบื้องหลัง นี่คือพฤติกรรม นี่คือสันดานของเพจที่เป็นกระบอกเสียงให้กับทางฝั่งของกองทัพลาวนะครับ และเมื่อมันเป็นแบบนี้แหละครับพี่น้องครับ ผมก็ได้นำข้อมูลหลักฐานมาแฉว่าความเป็นจริงมันเป็นยังไงในเหตุการณ์ในครั้ง เพราะว่ามันเป็นการบิดเงินค่ายากันในระหว่างทหารลาวกับพวกว้าแดง มันก็เลยมีการนำกำลังมาถล่มกันเกิดขึ้น แล้วไอ้อุโมงค์ที่มันอ้างว่าเป็นอุโมงค์ที่มันได้ไปตรวจพบ เป็นอุโมงค์ที่มันขุดมาจากทางฝั่งไทย ทะลุมาถึงฝั่งลาว มันก็เป็นข่าวที่พวกนี้มันปั้นน้ำเป็นตัวขึ้นมาครับ เพราะหลักฐานมันมีชัดเจนว่าไอ้เพจพวกนี้น่ะ มันเป็นเพจปั่นข่าวเต้าข่าวขึ้นมา ทั้งๆ ที่ไอ้อุโมงค์เนี่ยถามว่ามันมีจริงไหม มันมีจริง มันมีจริงนะครับ ไอ้อุโมงค์ที่มันนำมาโพสต์มันมีจริง แต่มันเป็นอุโมงค์ที่ขุดตั้งแต่สมัยสงครามโลกครั้งที่ 2 แล้วอุโมงค์อันนี้นะครับ ที่มันอ้างว่าเป็นอุโมงค์ที่ชาวม้งที่ขุดมาจากทางฝั่งไทยมาทะลุฝั่งลาวเนี่ย มันก็ไม่ใช่อุโมงค์ที่เป็นแบบที่มันว่า แต่มันเป็นอุโมงค์ที่มันขุดที่เมืองกาญจนบุรี ห่างจากชายแดนลาว โอ้โห น่าจะ 700-800 กิโลเมตรครับพี่ๆ น้องครับ นี่คือสิ่งที่ทางฝั่งของลาวมันพยายามที่จะปั่นข่าวบิดเบือนความเป็นจริง โดยเอาหลักฐานเท็จหลักฐานลวงเนี่ยมาหลอกประชาชนชาวโลก ซึ่งทุกสิ่งทุกอย่างที่มันสร้างขึ้นมาก็คือ มันต้องการที่จะโยนความผิดนี้ให้กับทางฝั่งของประเทศไทยนะครับ ทั้งๆ ที่อุโมงค์นี้มันเกิดขึ้นที่จังหวัดกาญ แต่พอมันเอามาโพสต์มันบอกว่าอุโมงค์นี้เป็นอุโมงค์ที่คนม้งขุดในฝั่งไทยแล้วทะลุมาทางฝั่งลาว ซึ่งถ้าเกิดว่าอุโมงค์นี้เป็นอุโมงค์ที่ขุดมาจากฝั่งไทยแล้วทะลุมาฝั่งลาวจริงๆ โอ้โห ผมว่าคนม้งหรือว่าคนไทยนี่เก่งมากนะครับ สามารถที่จะขุดอุโมงค์ได้ไกลถึง 700-800 เกือบ 1,000 กิโลเมตรนะครับ จากเมืองกาญจนบุรี ผ่านภูเขา ผ่านหุบ ผ่านเหวต่างๆ อะไร ผ่านแม่น้ำโขงไปทะลุออกที่แขวงบ่อแก้ว เกือบ 1,000 กิโลครับพี่ๆ น้องครับ อุโมงค์ที่มันยกขึ้นมาอ้างว่าเป็นอุโมงค์ที่มันไปค้นเจอเนี่ย นี่คือสิ่งที่มันเป็นข่าว เป็นข้อมูลบิดเบือน เป็นข้อมูลที่พวกนี้มันพยายามที่จะสร้างเรื่องสร้างราวขึ้นมา เพื่อที่จะโยนความผิดนี้ให้กับประเทศไทย แล้วก็ไปล้างสมองคนลาว คนลาวที่ไม่รู้เรื่องนะครับ ก็ไปหลงเชื่อตามไอ้เพจพวกนี้อีก หาว่าสิ่งที่เกิดขึ้นทุกวันนี้ คนไทยเป็นผู้อยู่เบื้องหลัง คนไทยเป็นผู้สนับสนุนกลุ่มม้งให้มาถล่มทหารลาวที่บนภูผามน นี่คือสิ่งที่มันเกิดขึ้น ซึ่งเรื่องราวต่างๆ เหล่านี้ครับ มันก็ดำเนินเรื่องมา โอ้โห น่าจะเป็นเดือนกว่าแล้วครับ ผมก็คิดว่ามันจะจบไปแล้วนะครับ หลังจากที่ผมได้นำข้อมูลหลักฐานเนี่ย มาแฉความจริงให้กับประชาชนชาวโลกได้รู้ว่า ไอ้เหตุการณ์ที่มันเกิดขึ้นจริงๆ เนี่ย มันเกิดจากความงามหน้า ຂອງທາງຝັ່ງຂອງກອງທັບລາວເອງ ທີ່ໄປມີຜົນປະໂຫຍດຮ່ວມກັບກຸ່ມຜູ້ຄ້າຢາ ຮ່ວມກັບກຸ່ມວ້າ ແລ້ວມີການໂກງກັນເກີດຂຶ້ນ ມີການຍຶດຢາເປັນຈຳນວນເຖິງ 20 ລ້ານເມັດເນີ້ຍ ມີການຊັກດາບກັນເກີດຂຶ້ນ ມັນກໍເລີຍທຳໃຫ້ເກີດຄວາມໄມ່ພໍໃຈໃນລະຫວ່າງກຸ່ມຜູ້ຄ້າຢາດ້ວຍກັນ ຈົນທຳໃຫ້ພວກວ້າແດງຕ້ອງໄປຮ່ວມກັບທະຫານລາວໃນພື້ນທີ່ ທີ່ຂັດຜົນປະໂຫຍດກັບກຸ່ມທະຫານລາວບາງກຸ່ມບາງພວກໃນພື້ນທີ່ເໝືອນກັນ ຍົກກັນມາຖະຫຼົ່ມ ຈົນທຳໃຫ້ເຫດການນີ້ເກີດຂຶ້ນ. ຊຶ່ງເມື່ອຜົມນຳເລື່ອງລາວຕ່າງໆເຫຼົ່ານີ້ອອກມາພູດ ອອກມາຊີ້ແຈງແລ້ວຄັບ ພີ່ໆນ້ອງໆຄັບ ທຳໃຫ້ກຸ່ມກະບອກສຽງທີ່ຢູ່ທາງຝັ່ງຂອງປະເທດລາວ ທີ່ມີກອງທັບລາວ ທີ່ມີພາກລັດຂອງລາວໜູນຫຼັງຢູ່ນີ້ ຕ່າງກໍອອກມາດີ້ນກັນເປັນແຖວແລ້ວຄັບ ຫາວ່າສື່ໄທບິດເບືອນຄວາມເປັນຈິງ ຫາວ່າສື່ໄທໃສ່ຮ້າຍປ້າຍສີຢ່າງນັ້ນຢ່າງນີ້ ແຕ່ຕົວເອງນີ້ກັບໄມ່ດູຕົວເອງເລີຍວ່າ ໄອ້ສິ່ງທີ່ມັນພູດ ມັນໂພສມາກ່ອນໜ້ານັ້ນນະ ມັນຄືອະໄລ? ການທີ່ມັນໂພສບິດເບືອນຄວາມເປັນຈິງ ແລ້ວມາໂຍນຄວາມຜິດໃຫ້ກັບປະເທດໄທນັ້ນນະ ມັນເປັນຍັງໄງ? ແລ້ວມັນທຳໄມເຖິງຕ້ອງຈົງໃຈໃນການທີ່ຈະໂພສເລື່ອງລາວໃຫ້ຄວາມຜິດນີ້ເກີດຂຶ້ນທີ່ຄົນໄທເປັນຄົນທຳ? ນີ້ຄືສິ່ງທີ່ມັນອອກມາຈາກເພຈພວກນີ້ນະຄັບ ໄອ້ເພຈທີ່ມັນເປັນຕົວດີຕົວການເລີຍຄັບ ມີຢູ່ສາມເພຈຫຼັກໆນີ້ຄັບ ຄືໄອ້ພູກູດຈອມເຫຼັກ ໄອ້ສອດຮູ້ສອດເຫັນ ໄອ້ເຫຼັກທີ່ສຸບດີແລ້ວມັນກໍເປັນຈັ່ງຊີ້ນີ້ແຫຼະຄັບ. ນີ້ຄືເພຈຈັດຕັ້ງຂອງກອງທັບລາວ ຂອງພາກລັດລາວທີ່ເປັນຜູ້ຢູ່ເບື້ອງຫຼັງ. ເພຈພວກນີ້ມັນຈະທຳຂຶ້ນມາ ມັນຈະສ້າງເລື່ອງສ້າງລາວທຸກສິ່ງທຸກຢ່າງໂຍນໃຫ້ກັບປະເທດໄທ. ອະໄລທີ່ມັນໄມ່ດີ ອະໄລທີ່ມັນໄມ່ງາມນີ້ຄັບ ພີ່ໆນ້ອງໆຄັບ ມັນກໍຈະໂຍນໃຫ້ກັບປະເທດໄທໝົດ. ເໝືອນຢ່າງເລື່ອງລາວຂອງການທີ່ທະຫານລາວໂດນຖະຫຼົ່ມໃນຄັ້ງນີ້ນະຄັບ ຈາກການທີ່ມັນບິດເລື່ອງຄ່າເງິນເລື່ອງຢາກັນເນີ້ຍ ຕອນນີ້ຄັບ ພີ່ໆນ້ອງໆ ໄອ້ເພຈສອດຮູ້ສອດເຫັນເນີ້ຍ ມັນກໍຍັງໄມ່ຈົບໄມ່ສິ້ນຄັບ ມັນກໍລຸກຂຶ້ນມາໂພສຂໍ້ຄວາມເໝືອນເດີມຄັບ ໃນການທີ່ໃສ່ຮ້າຍປ້າຍສີໄທນະຄັບ ບອກວ່າໄອ້ເຫດການຂອງການຍຶດຢາເຖິງ 20 ລ້ານເມັດເນີ້ຍ ຄວາມຈິງມັນໄມ່ໃຊ່ການຫັກຫຼັງກັນໃນລະຫວ່າງທະຫານລາວກັບວ້າແດງນະ ມັນອອກມາໂພສແບບນີ້ແຫຼະຄັບ ພີ່ໆນ້ອງໆຄັບ. ຊຶ່ງເລື່ອງລາວຕ່າງໆທີ່ມັນໂພສອອກມາເນີ້ຍ ຜົມກໍໄດ້ຂຶ້ນໃຫ້ກັບພີ່ໆນ້ອງໆໄດ້ດູນະຄັບ ຕາມທີ່ຜົມໄດ້ນຳມາຂຶ້ນໃຫ້ດູ. ມັນບອກວ່າ ໄອ້ເຫດການຄັ້ງນີ້ມັນໄມ່ໄດ້ເກີດຈາກລາວຫຼອກ ແຕ່ມັນເກີດຈາກຄົນໄທເນີ້ຍໄປຫັກຫຼັງວ້າແດງ. ຊຶ່ງຂ່າວທີ່ມັນອ້າງເນີ້ຍ ມັນກໍຄືມັນອ້າງມາຈາກຂ່າວໄທ. ມັນບອກວ່າສຳນັກຂ່າວໄທທີ່ມີຄວາມໜ້າເຊື່ອຖືໄດ້ເນີ້ຍຄັບ ບອກວ່າຄວາມຈິງໄອ້ທີ່ຢູ່ເບື້ອງຫຼັງຢາ 20 ລ້ານເມັດເນີ້ຍ ຄວາມຈິງມັນໄມ່ໃຊ່ທະຫານລາວ ແຕ່ສື່ໄທທີ່ໜ້າເຊື່ອຖືໄດ້ເນີ້ຍອອກມາບອກວ່າຄວາມຈິງມັນຄືຄົນໄທເນີ້ຍໄປຫັກຫຼັງວ້າແດງເອງ ແລ້ວມັນກໍມີການຫັກຫຼັງກັນເກີດຂຶ້ນ ແລ້ວມັນກໍມີການນຳກັນແລະກັນມາຖະຫຼົ່ມກັນ ເພາະມັນໂກດມັນແຄ້ນຢ່າງນີ້ແຫຼະຄັບ ພີ່ໆຄັບ. ແລ້ວຍັງຫາວ່າສື່ໄທເນີ້ຍເປັນສື່ທີ່ບິດເບືອນຄວາມເປັນຈິງ ໃສ່ຮ້າຍປ້າຍສີລາວຢ່າງນັ້ນຢ່າງນີ້. ນີ້ຄືສິ່ງທີ່ມັນອອກມາຈາກເພຈສອດຮູ້ສອດເຫັນ ຊຶ່ງເປັນເພຈທີ່ທາງຝັ່ງຂອງກອງທັບລາວເປັນຜູ້ທີ່ຢູ່ເບື້ອງຫຼັງ ທາງພາກລັດຂອງລາວເປັນຜູ້ທີ່ຢູ່ເບື້ອງຫຼັງ. ໄອ້ເພຈນີ້ແຫຼະຄັບ ພີ່ໆນ້ອງໆຄັບ ມັນພະຍາຍາມທີ່ຈະມາໂຈມຕີປະເທດໄທມາໂດຍຕະຫຼອດ ແລ້ວທຸກຂ່າວທຸກເຫດການທີ່ມັນອອກມາໂຈມຕີ ມັນລ້ວນແຕ່ເປັນການບິດເບືອນຄວາມເປັນຈິງທັງນັ້ນ. ໜ້າ ຄືກັນກັບບັນດາປະເທດອື່ນໆໃນໂລກ ຄວນຍຸຕິໄດ້ແລ້ວ ການເລືອກເອົາແຕ່ລູກແຕ່ຫຼານ ຍາດຕິພີ່ນ້ອງ ພັກພວກຂອງຕົນເອງເຂົ້າສັງກັດຢູ່ໃນໜ້າທີ່ຕຳແໜ່ງທີ່ບໍ່ແທດເໝາະກັບຄວາມຮູ້ຄວາມສາມາດ. ຈົ່ງຫັນມາເລືອກເອົາຄົນດີຄົນເກັ່ງ ມີຄວາມຮູ້ຄວາມສາມາດເຂົ້າມາເຮັດວຽກໃຫ້ພັກໃຫ້ລັດ ເພື່ອຮັບໃຊ້ປະເທດຊາດ ຮັບໃຊ້ປະຊາຊົນ. ຖ້າຫາກຍັງໝົກໝຸ່ນຢູ່ກັບລູກເຈົ້າລູກຂ້ອຍ ພັກພວກໃຜພັກພວກມັນ ຫຼືຊື້ຈ້າງກັນເອົາຕຳແໜ່ງ ຄືໄລຍະຜ່ານມາແລ້ວ ປະເທດຊາດກໍຈະພັດທະນາໄດ້ຊ້າ. ຄົນລາວຍຸກປັດຈຸບັນນີ້ ຜູ້ດີຜູ້ເກັ່ງ ຜູ້ທີ່ມີຄວາມຮູ້ຄວາມສາມາດມີຫຼາຍ ນັບຕັ້ງແຕ່ລະດັບປະລິນຍາຕີຫາປະລິນຍາເອກ ນັບທັງຈົບຢູ່ພາຍໃນ ແລະ ຕ່າງປະເທດ. ແຕ່ຄົນຈຳພວກນີ້ສ່ວນຫຼາຍຖືກປະຖິ້ມໄປ ຫຼືບໍ່ຖືກນຳໃຊ້ເອົາຄວາມຮູ້ຄວາມສາມາດຂອງພວກເຂົາທີ່ຮຽນມາເພື່ອຫວັງຮັບໃຊ້ປະເທດຊາດ ອັນເນື່ອງຈາກວ່າບໍ່ໄດ້ສົນໃຈກັບຍົດຖາບັນດາສັກຕຳແໜ່ງທີ່ໄດ້ມາໂດຍບໍ່ຊອບທຳ ຫຼືແທດເໝາະກັບຄວາມຮູ້ຄວາມສາມາດຂອງເຂົາເຈົ້າ. ສະນັ້ນ ເພື່ອບໍ່ໃຫ້ສວຍເກີນແກ່ ຄວນຍຸຕິໄດ້ແລ້ວເລື່ອງເລືອກເອົາຄົນເຈົ້າຄົນຂ້ອຍ ໃຫ້ຫັນມາເລືອກເອົາຄົນດີ ມີຄຸນສົມບັດ ມີຄວາມສາມາດ ເຂົ້າມາຮັບໃຊ້ຊາດ ຮັບໃຊ້ປະຊາຊົນ ພັດທະນາປະເທດຊາດບ້ານເມືອງ ໃຫ້ຈະເລີນຮຸ່ງເຮືອງຄືບ້ານເພື່ອນເມືອງທ່ານ. ເຖິງເວລາແລ້ວ ແລະ ເຖິງເວລາຍຸຕິໄດ້ແລ້ວ ອັນແນວຄິດເກົ່າໆ ແບບລັກສະນະປະຈົບປະແຈງ ລູບແຂ້ງເລຍຂາຄົນເຈົ້າຄົນຂ້ອຍ ຄົນທ້ອງຖິ່ນນັ້ນທ້ອງຖິ່ນນີ້ ຕຳແໜ່ງໃດດີ ເກົ້າອີ້ໃດໝັ້ນ ຍັດຄົນຕົວເອງເຂົ້າໄປໃສ່. ຖ້າຄົນລາວບໍ່ເປັນຫ່ວງຕໍ່ຊະຕາກຳຂອງປະເທດຊາດ ກໍຄືຊິບໍ່ມີໃຜມາເປັນຫ່ວງໃຫ້ພວກເຮົາ. ຂໍວອນຢ່າງຈິງໃຈມາຍັງຜູ້ມີອຳນາດທັງຫຼາຍ ຈົ່ງຍຸຕິບັນຫາດັ່ງກ່າວນັ້ນໄດ້ແລ້ວ ເພື່ອບໍ່ໃຫ້ສວຍເກີນແກ່ ເຫຼົ່ານີ້ເປັນຕົ້ນ. ພັດທະນາຊິເຮັດຈັ່ງໃດ? ສະບາຍດີທ່ານຜູ້ຊົມທີ່ນັບຖື ແລະ ຮັກແພງ. ຖ້າຢາກໃຫ້ເມືອງລາວພົ້ນຈາກສະພາບດ້ອຍພັດທະນານັ້ນ ລາວຕ້ອງເຮັດແນວໃດ? ເນື່ອງຈາກວ່າພັກລັດ ສປປ ລາວ ໄດ້ພະຍາຍາມ ແລະ ຕົວະປະຊາຊົນລາວ ແລະ ຕົວະສະຫະປະຊາຊາດມາຫຼາຍເທື່ອຫຼາຍທີມາແລ້ວ ແຕ່ບໍ່ສຳເລັດຈັກເທື່ອ, ຍ້ອນຫຍັງ? ຂ້າພະເຈົ້າມີຄຳຕອບດັ່ງຕໍ່ລົງໄປນີ້. ປະການທຳອິດແມ່ນປ່ຽນລະບອບການປົກຄອງ. ປັກ ປ່ຽນແລ້ວຊິມີຜົນດີຈັ່ງໃດແດ່? ໜຶ່ງ ລົ້ມເລີກອຳນາດຜະເດັດການເໜືອກົດໝາຍ. ສອງ ລົ້ມເລີກການແບ່ງແຍກຊົນຊັ້ນ ແລະ ພັກຝ່າຍ. ສາມ ລົ້ມເລີກລະບົບອະທຳ ບໍ່ຍຸຕິທຳ. ສີ່ ລຶບລ້າງສັນຍາມິດຕະພາບລາວຫວຽດ. ຫ້າ ສົ່ງຄົນຫວຽດນາມ ແລະ ຈີນກັບປະເທດ. ຫົກ ຍົກເລີກການຫຼິ້ນກິນແບບຟຸມເຟືອຍ. ເຈັດ ປາບປາມຢາເສບຕິດຢ່າງສິ້ນເຊີງ. ແປດ ຍົກເລີກສັນຍາສຳປະທານ 99 ປີ ເຂດເສດຖະກິດພິເສດສາມຫຼ່ຽມຄຳ. ເກົ້າ ເຄົາລົບສິດຂອງປະຊາຊົນ ແລະ ຟັງສຽງຄຳຄິດເຫັນຂອງປະຊາຊົນ. 10 ເບິດທຸກຄົນ ບໍ່ວ່າຄະນະພັກ ແລະ ປະຊາຊົນຕ້ອງຢູ່ໃຕ້ກົດໝາຍ. 11 ຜູ້ນຳປະເທດທຸກຂັ້ນຕອນຂອງການປົກຄອງຕ້ອງມາຈາກປະຊາຊົນ, ເພື່ອປະຊາຊົນ ແລະ ເພື່ອຊາດຂອງຕົນ. 12 ລາວຕ້ອງເປັນລາວ, ລາວຕ້ອງເປັນເຈົ້າຂອງປະເທດຢ່າງແທ້ຈິງ, ຊາດອື່ນເຂົ້າມາຢູ່ກໍຕ້ອງເຄົາລົບສິດຂອງປະຊາຊົນລາວ. ຫຼັງຈາກນີ້ແລ້ວລາວຕ້ອງເຮັດຫຍັງແດ່? ໜຶ່ງ ຕັ້ງລະບອບເສລີປະຊາທິປະໄຕຂຶ້ນ, ບໍລິຫານດ້ວຍລະບົບມີສະພານິຕິບັນຍັດ, ສະພາຕຸລາການ ແລະ ສະພາບໍລິຫານ ໂດຍມີຫຼາຍພັກການເມືອງ. ປະຊາຊົນມີສິດເລືອກເອົາຜູ້ນຳຂອງຕົນເອງ. ສອງ ໃຊ້ລະບົບດິຈິໂຕບໍລິຫານປະເທດ ຊຶ່ງເປັນລະບົບທັນສະໄໝ. ສາມ ພັດທະນາປະເທດໃຫ້ຖືກຈຸດແຫ່ງຄວາມຕ້ອງການຂອງປະຊາຊົນ ແລະ ປະເທດຊາດຢ່າງຢັ້ງຢືນ. ສີ່ ເຮັດໃຫ້ປະເທດລາວເປັນຈຸດສູນກາງການຄ້າຂອງເອເຊຍ ແລະ ທົ່ວໂລກ. ຫ້າ ສົ່ງເສີມໃຫ້ລາວມີການສຶກສາຂັ້ນພື້ນຖານ ແລະ ຂັ້ນດີທີ່ສຸດ. ຫົກ ປັບປຸງສາທາລະນະສຸກໃຫ້ທັນສະໄໝ, ທຸກຄົນມີສິດໄດ້ຮັບບໍລິການທາງດ້ານສາທາລະນະສຸກຂັ້ນພື້ນຖານຢ່າງເທົ່າທຽມກັນ. ເຈັດ ທຸກຄົນຕ້ອງມີສິດເສລີພາບປະຊາທິປະໄຕເທົ່າທຽມກັນ, ບໍ່ວ່າຍິງ ແລະ ຊາຍກໍມີສິດສະເໝີພາບເທົ່າທຽມກັນທຸກດ້ານ. ແປດ ທຸກຄົນມີສິດເຮັດວຽກນຳລັດຖະບານໂດຍບໍ່ເລືອກພັກຝ່າຍການເມືອງທີ່ສັງກັດຢູ່ແຕ່ຢ່າງໃດ. ເກົ້າ ພາສາລາວຕ້ອງເປັນພາສາທາງການ ແລະ ເປັນພາສາກາງຂອງຊາດ. 10 ສາສະໜາພຸດຕ້ອງເປັນສາສະໜາຫຼັກຂອງຊາດ, ທຸກຄົນຕ້ອງເຄົາລົບນັບຖື ແລະ ປົກຮັກສານຳກັນ. 11 ຊຸກຍູ້ໃຫ້ຄົນລາວມີວຽກເຮັດງານຕາມຄວາມຮູ້ຄວາມສາມາດຂອງໃຜລາວຢ່າງສະໝ່ຳສະເໝີ. 12 ສ້າງຕັ້ງກອງທັບຢ່າງເຂັ້ມແຂງ ແລະ ມີຄວາມຮູ້ຄວາມສາມາດໃຫ້ເທົ່າທຽມກັບຊາດອື່ນເຂົາ. 13 ສ້າງສະຖາບັນຕຳຫຼວດຜູ້ພິທັກຮັກສາສັນຕິລາດໃຫ້ເຂັ້ມແຂງ ແລະ ຍຸຕິທຳ. 14 ຟື້ນຟູສັງຄົມ ແລະ ຮີດຄອງປະເພນີລາວເຮົາ ຊຶ່ງເປັນມໍລະດົກຂອງຊາດຄືນມາໃຫ້ຈົບງາມຄືເກົ່າ. 15 ແລະ ອື່ນໆທີ່ເຫັນຈຳເປັນໃນການເລີ່ມເຕົ້າ. ສະນັ້ນ, ຖ້າພວກເຮົາຄົນລາວລູກເຂົ້າໜຽວນຳກັນນີ້, ບໍ່ວ່າຊິຢູ່ແຫ່ງຫົນມົນທົນໃດກໍຕາມໃນໂລກໜ່ວຍນີ້, ຄວນໂຮມແຮງໂຮມໃຈກັນເຂົ້າເປັນໜຶ່ງດຽວ, ດັ່ງເຂົ້າໜຽວຕິດມືລຸກຂຶ້ນອອກມາຕໍ່ສູ້ຂັບໄລ່ບັນດາປະເດັດການຂາຍຊາດອອກຈາກພື້ນແຜ່ນດິນລາວໃຫ້ໝົດກ້ຽງ, ຢ່າໃຫ້ເຫຼືອເປັນພະຍາດເຈາະໄສ້ເຈາະພຸງປະເທດຊາດດັ່ງປັດຈຸບັນນີ້. ຖ້າບໍ່ຮີບຮ້ອນ ຊັບໃນດິນສິນໃນນ້ຳ ບໍ່ຄຳບໍ່ແກ້ວທີ່ປະເທດເຮົາມີຢ່າງອຸດົມສົມບູນແຕ່ເໜືອຮອດໃຕ້, ພວກເຂົາກະຊິຂາຍໃຫ້ຈີນໃຫ້ຫວຽດເອົາເງິນໄປຄູນຮັ່ງຄູນມີໃຫ້ແກ່ຄອບຄົວ ແລະ ພັກພວກຂອງເຂົາຈົນໝົດ. ລູກລາວຫຼານລາວຜູ້ເກີດໃໝ່ໃຫຍ່ລຸນກະຊິພາກັນອຶດຢາກທຸກໜັກອະນາຖາກັນທັງຊາດພີ່ນ້ອງ, ທຸກຄົນຕ້ອງລຸກຂຶ້ນຕໍ່ສູ້ທຸກວິທີທາງເທົ່າທີ່ຄິດໄດ້ຫາເຫັນ, ໂດຍສະເພາະແມ່ນຢ່າຮ່ວມມື ແລະ ໃຫ້ທ້າຍພວກມັນເດັດຂາດ, ອັນນີ້ກະຖືວ່າເປັນອາວຸດອັນສ້ຽມເຫຼັ້ມຄືກັນ. ສູ້ ສູ້ ສູ້! ອົງສຳມາສຳພຸດທະເຈົ້າໄດ້ຕັດໄວ້ວ່າ, ທຸກສິ່ງທີ່ເກີດຂຶ້ນນັ້ນມັນຈະຕັ້ງຢູ່ແລ້ວດັບໄປໃນມື້ໜ້າ, ລະບອບຄອມມູນິດເກີດຂຶ້ນແລ້ວກໍຈະດັບໄປໃນມື້ໜຶ່ງ, ຊ້າຫຼືໄວແລ້ວແຕ່ຄວາມພະຍາຍາມຂອງພວກເຮົາ. ຂໍໃຫ້ທຸກຄົນໂຊກດີ, ລາກ່ອນ, ສະບາຍດີ.